နမစ်စတိုရီကိုနားဆင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါဗျာ။ဒီနေ့မှပရိသတ်တွေနားဆင်ဖို့ရွေးချယ်ပြီးထားတဲ့ဇာတ်လမ်းလေးကတော့စာရေးသူဒေဝတာရေးသားထားတဲ့လူရော့ဆိုတဲ့ဇာတ်လမ်းလေးကိုတင်ဆက်ပေးသွားမှာပဲဖြစ်ပါတယ်ဗျာ။ဟုတ်ကဲ့ပါဒီနေ့ရဲ့ဇာတ်လမ်းလေးကိုတော့ကျွန်တော်နေလင်းကတင်ဆက်ပေးသွားမှာပဲဖြစ်ပါတယ်။ဇာတ်လမ်းလေးမစတင်ခင်မှာတော့ကျွန်တော်ရဲ့နမစ်စတိုရီ channel ကနေအခုလိုမျိုးစိတ်ဝင်စားဖွယ်ရာဇာတ်လမ်းလေးကိုအများကြီးတင်ဆက်ပေးဖို့ရှိတာကြောင့် channel လေးကို subscribe လုပ်ပေးဖို့ပြောချင်ပါတယ်ဗျာ။ဗီဒီယိုအသစ်တင်တိုင်းမှာသိရှိရဖို့အတွက်ကတော့ဘေးနားကနိုဒီခေါင်းလောင်းလေးကိုနှိပ်ထားပေးပါအောင်ဗျာ။ခန်းနာထေဝါလာတဲ့ခြံကြီးထဲမှာရှိတဲ့နှစ်ထက်တိုက်ရင်ကြီးစီကိုမိန်းကလေးတယောက်ခြံဝါကနေရက်ကြီးလို့နေပါလေ။ဒီနောက်မရေတည်းရဲ့ပုံစံလေးနဲ့ခက်ကြဲကြဲအော်ခေါ်လိုက်မိပြီ။တော်တော်အေးအေးလာပြီဟဲ့။ခြံလေးကနေပြန်ပြီးထူးထန်ကြောင်ရှုံနေနေအားတက်သွားရပြီးအိမ်ကြီးထဲကိုအရောက်ကျမ်းပေါ်မှာခင်းထားတဲ့ကိုစိုးဤဤပေါ်မှာထိုင်ချလိုက်ပါလေ။ဩဘယ်နဲ့ကျမ်းပေါ်ထိုင်နေရတာလဲ။ခုံပေါ်မှာထိုင်မှပေါ့။ဒေါ်ရှင်မီမီကြော်ကတော့ချမ်းသာတယ်လို့အစင်အတန်မခွဲခြားတတ်မယ်ရှုံကြဘူးပြီးသားပါ။ရှုံကတော့ဆိုဖာအကောင်စားကြီးတွေပေါ်မှာတက်ပြီးတော့ထိုင်ရမှာလေအားနာနေပါလေ။မစိမ့်မြသမီးနော်။ဟုတ်ကဲ့မစိမ့်မြတော့ပြောပါရဲ့။နမရခက်ဆန်းဆန်းဆိုတော့မမှတ်မိပါဘူး။မြဆင်းယုံမာတော်အမလီဥษาဆောင်နမဲလူလူတိုက်နမဲလူလူပါလား။ဒေါ်မီမီကျော်ဟာစသလိုနောက်တလိုပြောပေမဲ့ရှုံးခမရကြိုးချမ်းလို့သွားပြီးရှုံးကတော့နာနာဘဝပိတ်တာတိုင်နံဥษาဆောင်ဘလူတရေအကုန်လုံးကိုကြောက်တဲ့သူတယောက်ပါ။ရုပ်ကလေးကနုနုနေနေနဲ့အချောလေးပါလား။တမီးကိုခိုင်းရမှာတော်အားရောင်နာတယ်။ရှားပါတယ်တော်တမီးလုံနေချာအလုပ်တွေပါတမီးလုံနိုင်ပါတယ်ရှုံတယောက်အလုပ်မရမှစိုးရကြောင်ကြပြကြရပြန်ပြီးတော့ပြောလိုက်မိပါတယ်အေးကွယ်အရှင်လှုပ်တဲ့မထွေးကြီးကအိမ်တောင်ပြုတ်တော့မယ်ဆိုပြီးတောပြန်သွားတော့တော်မှခတ်နေတာချက်တာချက်နိုင်ပါရဲ့အစီအမြင်ရောင်နေယောဂါရှိတော့တခြားအိမ်မှုကိစ္စတွေမလုပ်နိုင်တော့ဘူးလေအိမ်သားကတော့နေပါတယ်၄ယောက်ထဲရဲ့အိမ်သား၄ယောက်ဆိုတာကြောင်ရှုံလေးမျက်လုံးဝေးဝေးကရှာဖွေကြည့်မိပါတယ်။လေးယောက်ဆိုပေမဲ့အမျိုးသားနဲ့သားကြီးကတော့မနှက်ဆူဆက်ယုံသွားညနေမှပြန်လာတာပေါ့ကွယ်။နေ့လေခင်းဆိုတော်တယောက်တည်းပြင်းလိုက်တာ။သားငယ်လေးကရှောက်လေနေရညဆိုလေပြန်လာတာနောက်ကျရင်သားကြီးကပဲစောင့်ရတာ။တခါတလေသူ့အကူကအလုံမှပြင်းမှန်းခဲ့တော့ညဆိုအိတ်ချင်းပြီးသားငယ်ကလည်းလဲလို့ကောင်းတော့ဆယ့်နှစ်နာရီတစ်ချက်မှပြန်လာချင်းလာတာသမီးရဲ့။ရှုံကတော့ဒေါ်မီမီကျော်ပြောတာတွေကိုနားထောင်ရင်းနဲ့တားငယ်ဆိုတဲ့လူကတော့စိုးမဲ့ပုံမဲလို့လဲထင်လိုက်မိပါတယ်။ကိစ္စမရှိပါဘူးလေ။ယုံနေမှမဆိုင်တာလို့အတူတွေကနေဖယ်ထုတ်လိုက်ပါတယ်။လူအပ်တာပြောပါတော်။ယုံဝိုင်းလို့ပေးနိုင်ပါတယ်။ယုံနောက်နေတွေဆော့ဆော့လာပေးပါမယ်။ဈေးရပါတွေသွားလေယုံအဖော်လိုက်ပေးပါမယ်။ဒီလိုဆိုရင်တော့အဆင်ပြေတော့ဗောတမီးရေ။နေ့လည်နေခင်းမှာနေပေးနိုင်ရင်တော့တော်တော်မှအဖော်ရတာပေါ့။နှမှုဆိုတော်မှအခွေလေးဗာလေးကြည့်ချင်ရင်တော့စကားပြောဖို့ကမရှိတော့ကြည်ရတာအရသာမရှိလောက်။ဟုတ်ကဲ့ပါတော်။ရှုံလဲနေကင်းဆိုတယောက်တည်းရှုံဟာကြောက်တတ်တော့အိမ်မှာတယောက်တည်းမနေရဘူး။အမေကထမင်းဆိုင်လိုက်လာရင်လည်းမကြိုက်ဘူး။အမေကတော့ထမင်းဆိုင်မှာအလုလုတာဖြစ်ပြီးအရွယ်လေးရလာတော့အမေလှုပ်စားကိုထိုင်မစားကျင်တော့ပဲအတန်းပညာကလည်းတိတ်မရှိပြန်တော့အချိန်ပိုင်းအိမ်ကိုလှုပ်ဖို့စိတ်ကူးရင်းနဲ့ဒေါ်မီမီကျော်တို့အိမ်မှာလူလူတွေဆိုတဲ့သတင်းကြားလာကြောင်းအခုလိုဆက်သွယ်မိတာပါ။အရင်ကတော့ဈေးတွေစီကအဝိတ်တွေကိုယူပြီးတော့ရှော်ပေးဘူးပါလေဈေးတွေဆိုတော့သူတို့ခင်ဗျားမှလည်းပတ်စံပေးရနေရင်နေ့ရွှေ့ညရွှေ့လှုပ်ချင်ပြီးဒေါ်မီမီကျော်တို့အိမ်မှာတော့အင်ဒရီလေးရမယ်သဘောမနှုတ်ကလည်းကောင်းတယ်လို့ယုံကြဘူးထားပါတယ်ယုံရှော်ရမယ့်အဝိတ်တွေပေးတော့နေသားတို့ရှော်ထားလိုက်မယ်အေးလာတော့နဲ့အပေါ်ထဲလိုက်ခဲ့အဲ့ဒီလိုနဲ့ယုံဟာတိတ်ဆိတ်လာတဲ့အိမ်ကြီးရဲ့အပေါ်ထဲကိုဒေါ်မီမီကျော်ရဲ့နောက်ကလိုက်သွားပြီးနောက်ကျောကလည်းမလုံးတယောက်ယောက်ကလိုက်ကြည့်နေတယ်လို့စိတ်ထင်းမှလည်းခံစားနေမိပါလေ။ပြောင်းလဲတောက်ပနေတဲ့လှေကားထစ်တွေကိုယုံတစ်ထစ်ချင်းတတိနဲ့တက်နေမိပါလေ။ဖျားခင်ပြရတတော်အမျိုးသားခန်းမို့ခြေရင်းကနှခန်းကတော့ညာဘက်ကသားကြီးခန်းဘယ်ဘက်ကသားငယ်လေးနဲ့တတော်နေတဲ့အခန်းလေး။သားငယ်လေးကခုထိအမေနဲ့အခန်းမခွဲသေးဘူး။ဘယ်လိုသားမျိုးပါလဲ။အချိန်မတော်ထိရှုပ်လဲနေတဲ့လူပြိုဖပါဖြစ်နေတာတော့မအိနဲ့ခွင့်မအိဘူးဆိုတော့နို့နဲ့မစင်သေးဘူးနဲ့တူပါရဲ့လေရှုံဟာတကန်းဝင်တကန်းတွေ
တော်တော်ရဲ့နောက်ကအဝတ်တွေကိုချင်းတစ်ချင်းနဲ့မှလိုက်ပြီးတော့စုထည်နေမိပါတယ်။တော်တော်နဲ့သူ့ရဲ့သားငယ်နေတဲ့အခန်းစီကိုအရောက်မှာတော့ရှုံတရောင်ရုတ်တရက်ကိုမျက်လုံးကိုမယုံနိုင်အောင်ဖြစ်သွားရပြီးကြက်သေးမွေးကြီးတွေလည်းတပြန်ပြန်ထသွားခဲ့ပါတယ်။ကနုတ်ပန်းတွေနဲ့လှပထဲဝါစွာကျုံးကနေကြီးပေါ်မှာတတောင်ခန့်တသာရှိတဲ့ကလေးအယိုးစုလေးပါ။ရှုံတရောင်တတိလက်လော့အော်လိုက်မိပြီးတော်တော်ရဲ့နောက်ချက်ချင်းပဲပြေးဝင်မိပါတယ်။အမလေးဘာဖြစ်တာလဲမြဆင်းယုံ။ဒေါ်မီမီကျော်ဟာမျက်နှာပြက်သွားပြီးတော့ယုံထိတ်လန့်သွားတာကိုမနှင်းမျိုးတဲ့လေတံနဲ့မေးလာပါတယ်။မြဆင်းယုံအခြေအနေကိုအနှင်းငယ်သဘောပေါက်သွားပြီးတုန်လှုပ်နေတဲ့စိတ်ကိုအတက်နိုင်ဆုံးထိမိတော့ဟူဟူယုံလေးတခါမှမမြင်ဘူးတော့ရှုပ်တရမို့ယုံတရောက်အထစ်ထစ်အငေါငေါနဲ့ဘာဆက်ပြောရမှမသိတော်တော်ဟာရှုံးရဲ့အဖြစ်ပြက်ကိုနားလည်သွားတဲ့ပုံစံနဲ့အဲ့ဒါတော်တော်သားငယ်လေမိုးထက်သားတဲ့ရှုံးနုနဲ့မတိမ်မရင်ရှိမှာပေါ့သူကလူကြောက်လားလို့ယုံမီမထွက်ပါဘူးလူကြောက်ဆိုတာကိုကြာဘူးယုံသာကြာဘူးခဲ့တာကြောင့်ပုံမြင်တဲ့ကဇက်ကောင်တစ်ခုလိုသာယုံထင်ငယ်မိတာပါအခုလိုမျက်မြင်ကိုယ်တွေ့ဘွားကနေတွေ့လိုက်ရတော့ငကူကကြောက်တတ်တဲ့ယုံဟာထိတ်လန့်တကြားဖြစ်သွားခဲ့တာပါရှုံကတော့မဝင်မရေဖြစ်နေသလိုစိတ်ဝင်စားသွားတာကြောင့်မရေတရေနဲ့ထက်ပြီးတော့ကြည်လိုက်မိပါလေ။ဟင်းညို့ပကံလုံးလောက်မရှိတဲ့ဦးကောင်းဟာသပင်တမွေးမှမရှိမျက်လုံးတွေကအိတ်နေသလိုပိတ်နေပြီးပါးစပ်ပေါက်လေးကဟနေပါလေ။နှာခေါင်းနဲ့နှရွက်မှာအပေါက်ရလေးတွေသာပါပြီးတော့လူကြောက်ကလေးဟာအဝတ်စားတေးသေးလေးတွေကိုဝတ်ပြီးထားတာကြောင့်ရှည်စရာကောင်းနေပါလေ။ဒါပေမဲ့မွေးကြိုင်လို့တော့နေပါလေ။သူကဒီပုံစံလေးတိုင်းပင်မွေးလာတာလေမွေးကလေးကအသက်ပါမလားဘူးဒါပေမဲ့သူ့ခန္ဓာကိုယ်ကတော့တမိမိရတဲ့အတိုင်းပဲပုတ်တိုးမနေဘူးထူးစားတာကသူ့ရဲ့စကားကိုပို့ပြီးတော့လေးနဲ့ဆေးလို့လို့ပဲလားမသိဒေါ်မီမီကျော်ရဲ့လေးတန်းဟာအေးဆက်လို့သွားပါတယ်သူ့မှာဝိညာဉ်ရှိတယ်ရှင်ရှင်တယောက်နေရံမှာကြိုးကိုကက်လို့မှီထားမိပါတယ်တားငယ်တွေကအိမ်သားတွေကိုအိမ်မက်နဲ့ဆက်သွဲတယ်အထူးသဖြင့်တတော်အမြဲအိမ်မက်ပေးတယ်သူ့ကိုအိမ်မက်မက်ရင်အိမ်မက်လို့ကိုမထင်ရဘူးအပြစ်မှာတကယ်ဖြစ်ပျက်နေတယ်လို့ပဲတခါတလေတိတ်အရေးကြီးပြီဆိုရင်အချိန်ခါမရွေးတတော်ကိုအိမ်ငယ်အောင်လှုပ်တော့တာတတော်ငိုက်နေတဲ့အချိန်မှာအိမ်မက်လို့လို့တကယ်လို့လို့မြင်တွေ့ရတော့တာပဲအိမ်မွေးချတယ်ပြောရမလားပဲရှုံကတော့မြင်ရကြားရသမျှတွေကိုစမ်းကြဲလို့နေပြီးတတော်လောက်သာရှိတဲ့လူကြောင်လေးကိုဘာကြောင့်မှမသိကြောက်ရွံ့နေမိပါတယ်ရှင်ဟာစိတ်နဲ့ကိုမကက်သလိုဖြစ်နေရကသတိပြန်ဝင်ဝင်ချင်းတောင်းတဲ့ကိုပုံထဲထားတဲ့အဝတ်တွေကိုရုံးလက်ထဲပိုက်ထားတဲ့ချင်းနေပြောင်းပြီးတော့ထည့်လိုက်ပါတယ်။မွေးကင်းအစကလေးရွယ်ဝတ်တဲ့အင်းကြီးတီတီလေးတွေပစိုးတီတီလေးတွေကိုကင်မိရင်တော့ရှင်ဟာဓာတ်လိုက်ခံရသလိုကျင်ငနေခံစားလိုက်ရပါတယ်။ဒါပေမဲ့အားကိုတင်းပြီးကြောက်စိတ်ကိုခဏဘေးချလို့အဝတ်အစားတီတီလေးတွေကိုချင်းနေကိုအမြန်ထည့်လိုက်ပါတယ်။ရှင်ကြီးသားငယ်လေးအဝတ်အစားတွေကိုလျှော့ရင်အမွှေးကြီးများများထဲ့နော်သားငယ်လေးကတိတ်အတန့်ကြိုက်တာဟုတ်ဟုတ်ကဲ့ပါတော်တော်ဒီနောက်မှာတော့အဝတ်ချင်းကိုပိုက်ပြီးခြေလန်းတွတ်တွတ်နဲ့ဒေါ်တော်ရှိကထွက်လာခဲ့ပြီးတော့အခန်းဝကိုအရောက်မှာတော့မြဆင်းယုံလူငယ်တယောက်ရဲ့အတန်ဖြစ်ပြီးရုပ်နာမည်ကိုလှမ်းခေါ်လိုက်တဲ့အတန်မှာပြီးပြီးတတကြားလိုက်တာကြောင့်ခြေလန်းတွေကတုံငနေဖြစ်သွားပြီးခေါင်းနှပန်းကြီးသွားမိပါတယ်ဒီအင်ကြီးတွေမှာယုံနဲ့ဒေါ်မီမီကျော်နှစ်ယောက်သာရှိတာပါယုံကိုလှမ်းခေါ်လိုက်တဲ့အတန်ကယောက်ျားတန်မှာယောက်ျားတန်ပြပြတတကြီးပါယုံခင်ဗျားတော့ထိတ်ထိတ်လန့်လန့်နဲ့ဒေါ်မီမီကျော်ကိုအာကိုတကြီးလှမ်းပြီးတော့ကြည်လိုက်မိပါတယ်ဒေါ်မီမီကျော်လည်းသူပါကြားလိုက်ကြောင်းထောက်ခံလိုက်သလိုခေါင်းတစ်ချက်ငိမ့်ပြလိုက်တဲ့အခါမှာယုံဟာလှီကားပေါ်ကခလုတ်တိုက်လေတော်မတဲ့ပြေးစင်လာခဲ့ပါတယ်ယုံရင်ထမင်းစားစို့ဒေါ်မီမီကျော်ကအဖော်ငှက်နေသူဖြစ်တာကြောင့်ဘာလို့လို့မခွဲချပဲထမင်းစားရင်လဲရုံကိုတဝိုင်းထဲမှာထိုင်ပြီးတော့စားစီခဲ့ပါလေ။ရုံကတော့ဟင်းနေထက်မစားရဲပဲဒေါ်မီမီကျော်ကအာမနာနဲ့ဆိုပြီးတော့ခက်ချက်ပေးပါလေ။ထမင်းဝိုင်းမှာတော့ဒေါ်မီမီကျော်ဟာအငွေတစ်ထောင်ထောင်ထနေတဲ့နွားနို့တစ်ခွက်နဲ့တည်တည်ဆုံတွေချထားပြီးပထမတော့ရုံနားမလဲပါဘူး။ထမင်းစားပြီးတော့ဒေါ်မီမီကျော်အချိုးပဲစားဖို့လို့ပဲထင်မိပြီးတော့တကယ်တော့မဟုတ်ပါဘူးဒေါ်မီမီကျော်ကသူ့ရဲ့ဘေးကခုံလို့ကိုရွှေ့လိုက်ပြီး
dilo kolai do ma shiu na le twa ba de pi ro sat pi ro shin mya ba de ta nge li sa ja me he la ta nge li ya a ta ji nga ji ma sa bu le tu ro kaung li tu mwe pi ma to do ro si bwa tat la ra thi su ji re le pao de namat dui le namat le pi de tu pyo de lou ngan dui lou yin aung mien na be a khu thong na de sat yong ga le tu pyo de tai lou da aung mien na be chung ha ਦੋਦੋ ਪਿਓਨੀ ਨਾਰੀ ਕੋ ਨਾਦਾ ਠੌਨੀ ਯਾਬੇਮੇ ਮਿਨਚਿਨ ਸੈਂ ਗਾ ਕੋ ਕੋ ਲੂ ਟਿਯੌਕ ਗਾ ਸੈਜੀ ਨੀਦਲੋ ਖਨਜ਼ਾ ਨੀਯਾਬੀ ਯੋਂ ਹਾ ਮਲੋ ਮਲੇ ਫਿੱਬੀਰੋ ਮਿਨਨਾ ਅਥਾਯਾ ਖੱਨੇ ਮੀਬਾਰੇ ਲੂ ਯੇ ਲੋ ਟੈ ਮ ਟੁਈ ਯਾਬੇਮੇ ਕੋ ਨੇ ਯੇ ਦੂ ਯੌਜਾ ਲੀ ਟਿਯੌਕ ਦੀ ਐਂ ਜੀ ਦੇ ਮਾ ਸ਼ੀ ਨੀਦੇ ਸੋਰਾ ਯੋਂ ਅਟੈ ਤੀ ਨੀਬਾਰੇ ਦੋਦੋ ਗਾ ਰੋ ਯੋਂ ਯੇ ਅਫਿੱ ਕੋ ਤੀ ਨੀਦਲੋ ਪਿਓਨ ਲੋ ਨੀਬੀਰੋ ਦੋਦੋ ਆ ਤਾਂਗੇ ਲੀ ਕੋ ਤੈ ਛਿੱਤਾ ਤਾਜੀ ਠੇ ਪੋ ਛਿੱਤੇ အကျိုးပေးလို့ပို့ချစ်တာမဟုတ်ဘူးတနာကျင်နဲ့ပို့ချစ်တာမွေးပြီးကစားကလေသူများတွေကခလေးအသေးလေးမွေးတာဆိုပြီးနှုတ်ခမ်းဆေးတွေထိုးခိုင်းတာတော်တော်ကမထိုးရက်ပါဘူးတားငယ်လေးတော်တော်တို့လာလာဆိုတာတော်တော်သိနေတယ်လေတခြားခလေးတွေလိုဘာကကြီးကထားမှမခံရဘူးဒါပေမဲ့သူ့လိုချင်တာရှိရင်အိမ်မက်အမြဲပေးတယ်တော်တော်ကသူ့ကိုခြိပွေ့ခြင်းတော့အိမ်မက်ထဲမှာပဲခြိပွေ့ရမြင်တွေ့ရတာချင်ရတာအားမရဘူးသူလိုချင်တာဝယ်ပေးရင်တော့မအိပ်ပါဘူးအထက်ထက်အခါခါလာနန်းနေတော့တာပဲတတော်ဘလို့သိလဲရှင်ဟာနားမလဲဆိုနဲ့ထက်ပြီးမေးလိုက်မိပါတယ်အဲ့ဒါဘလို့ပြောပြရမယ်တော့မသိဘူးခံစားသီးကွ့ပေါင်းပါနှွေးကနေနှွေးကနေဖြစ်သွားတာပဲစိတ်ထဲကလည်းအလိုလိုကိုသိနေတယ်အဲ့ဒီလိုနဲ့ဒေါ်မီမီကျော်ပြောတာတွေကိုစိတ်ဝင်တဲ့စားနားထောင်နေရင်စပွဲအောက်ကယုံချင်တော့ကိုတစုံတယောက်ကလာပြီးထိလိုက်တယ်လို့ခံစားရပြီရှင်လေစပွဲအောက်ကိုဖြက်ခနဲ့ငုံကြည့်လိုက်တော့ဘာမှမရှိပါဘူးအဲဒါကြောင့်ခြေတော့ကိုမချရဲတော့ပဲကလထိုင်ပေါ်တင်မြင်ခွေထိုင်လို့လုံကြီးစားနဲ့ဖုံထားမိပါတယ်ဒေါ်တော်ကတော့ရှုံးရဲ့ဖြစ်ကိုရှေ့မိသွားတာကြောင့်ရေးလိုက်ပြီတားငယ်လေးကခီရင်စတတ်တယ်မကြောက်ပါနဲ့သမီးရဲ့သူကလူတိုင်းကိုခင်တာမဟုတ်ဘူးသမီးကလိပ်ပြာလှလို့စိတ်ကောင်းရှိလို့ခင်တာတားလီကနာနာဘဝမဟုတ်ပါဘူးမကြောက်ပါနဲ့အဲ့ဒီလိုဒေါ်မီမီကျော်ကပြောလိုက်တော့မှပို့ပြီးတော့ကြောက်လာပြီးမျက်နှာကလည်းပြည့်ရင်းလာပြီးတော့ထမင်းအောင်ဖြောင်ဖြောင်မစားရတော့ပဲမြန်မြန်လက်စာတက်လိုက်ပါလေ။တမီးစားပြီးရင်တားလီစားထားတာတွေပါတလက်စာတွေတင်လိုက်တော့နော်။ဟုတ်ကဲ့ပါတော်တော်။ရှုံလေနွားတို့မခွက်ကိုအရင်သိမ့်မို့လှမ်းကန်လိုက်တဲ့အခါမှတော့ခွက်ဟာယူမရပဲတယောက်ယောက်ကပြန်ပြီးတော့ဆွဲယူထားသလိုဖြစ်နေပါလေ။အားထက်ကဆွဲကြည့်တော့လေလုံးဝမရရှုံးစိတ်ထင်းမှာတမျိုးဖြစ်လာပြီးတည်တည်ထစ်ထားတဲ့လင်မန်းကိုဆွဲယူကြည့်တော့လေလုံးဝမရပါဘူးတဖက်ကနေလူတယောက်ဆွဲယူထားသလိုလင်မန်းဟာရွေ့မလာပဲရှုံးရဲ့ရင်တွေတတိတ်တိတ်ခုန်လာပြီးတော့လက်တွေကလည်းတုံးလာပါတယ်ရှုံးကတော်တော်ကိုအာကိုတကြီးခေါ်လိုက်မိပြီတော်တော်ခွက်တည်လင်မန်းတွေယူလို့မရဘူးဆွဲထားသလိုပဲရုံအတန်လေးဟာတုံနေပြီးတော့တော်တော်ကဟဟပပရီမောလိုက်ပြီတားငယ်လေးရေမနောက်ပါနဲ့ကွင်မြဆင်းယုံကကြောက်တက်တယ်ကွအဲ့ဒီလိုနဲ့ခွက်နဲ့လင်မန်းကိုဒေါ်တော်ကိုတိုင်ယူလိုက်ပြီးတော့ရုံးနဲ့ထဲထည့်ပေးလိုက်ပါတယ်ဒါတောင်ယုံကသူစားရတယ်ဆိုတဲ့အသည့်ကြောင့်ကန်ရတာလေမဝင်မရေဖြစ်နေပါတယ်ဒါရီဘလို့တင်ရမှာလဲဒေါ်တော်ယုံကမသိလို့လှမ်းမေးလိုက်တဲ့အခါမှတော့ဒေါ်တော်ဟာမျက်နှာပြက်သွားပြီးဘာမှပြန်မပြောဘဲနဲ့အိမ်တော်ဖေးမှအပြင်ထုတ်ထားတဲ့အမိုက်ပုံးကြီးစီကိုလှည့်ညှို့ညှုံပြပါတယ်ရှင်ဟာဘာမှအရာမယွင်းသေးတဲ့စားစရာတွေကိုအမိုက်ပုံးနဲ့ထည့်ရမှလဲနှမျောနေပါတယ်အမိုက်ပုံးနဲ့ကိုထည့်နေတုန်းမှတော့သူ့နေရွက်ကိုအနောက်ကနေတယောက်ယောက်ကလှမ်းတိုးလိုက်တယ်လို့ခံစားလိုက်ရပြီးရှင်ရဲ့လင်မန်းတွေရောမက်ခွက်တွေရောအမိုက်ပုံးနဲ့ကိုပြစ်ထည့်လို့ဒေါ်တော့စီကိုအမြင်ပြေးသွားမိပါတယ်ရှင်ရေဒီနေ့တော့ရှင်နဲ့တော်တော်အဝတ်စားတွေဝယ်ဖို့မြို့ရဲ shopping ထွက်ကြရအောင်ရှင်ကဒေါ်တော်ကိုအံ့ဩတကြီးလှမ်းကြည့်မိပြီးဒေါ်တော်တို့ရဲ့အရွယ်တွေလည်းအလှကြိတ်သေးတာပဲလို့အံ့ဩနေမိပါတယ်ဒေါ်တော်အတွက်မဟုတ်ဘူးရှင်ရေကိုလူပြိုအတွက်ညာပူစားတယ်လေအဝတ်စားသစ်တွေဝယ်ပေးပါဦးနဲ့အကူကြီးမင်းထက်တာလိုက်ဘယ်ရလားတားကြီးနဲ့အမျိုးသားသူတို့ဘာသာဝယ်ဝိကြတာအခုဟာတားငယ်လေးလီအဝတ်စားတွေပြီးလို့ကြီးနဲ့တလုံးဟာကိုထဝယ်ခိုင်းမြင်ပြီးတိတ်အလှကြိတ်တာသူဟာဒေါ်မီမီကျော်မမြင်ရလျောင်းတစ်ဖက်ကိုလှည့်ပြီးတော့နှကောင်ရှုံလိုက်မိပါတယ်လူကြောင်လေးရလည်း
အလားကြိုက်တဲ့တဲ့သူဝိတော်ဖြင့်မွေးကင်းစာအရွယ်လေးတွေဝိတဲ့ပိစီကွေးလေးတွေဝေထားတဲ့လုံကြီးအင်ကြီးတွေကားဖြင့်ဗီရိုကြီးတွေကတော့မထုတ်ရပဲရုံတယောက်စိတ်တွေကနေဝေပန်ကဲ့ရဲ့မိနေစင်မှာငယ်လေးကိုအခောက်ခံရသလိုနာသွားခဲ့ပါတယ်ပုထုသွားတဲ့ငယ်လေးကိုလက်ဝါးနဲ့ပုတ်နေမိပြီးဒေါ်တော်လှန်ခေါက်ရောက်အောင်လေရုံကဒေါ်တော်လက်လန်းမိတဲ့နေရာမှာမဟုတ်ပါဘူးဒေါ်တော်ကတော့ရုံအဖြစ်ကိုတိလိုက်ပြီးတော့ပြုံးကျင်ကျင်လှုပ်လိုက်ပါတယ်သားငယ်လေးနော်ကိုယ့်ထက်အငယ်ကိုတအားနာအောင်မလုပ်ရဘူးရုံကသားထက်ငယ်တယ်ရုံဟာသားငယ်ဆိုတဲ့လူကြောက်လေးကိုစိတ်သေးကတော့မပြေမှားရဲ့လောက်အောင်ကြောက်သွားမိပြီးစိတ်သေးကအတွေးတွေကိုတော့သူ့ဘလုံများသိနိုင်တာလေတော့ရုံမသိပါဘူးပလာဇာရောက်တဲ့အခါမှာတော့ဒေါ်တော်ဟာဝင်းနေရဆိုတဲ့ဆိုင်ငန်းတွေစီကိုတန်းသွားပြီးတော့အဝေးစားတွေကိုရွေးနေပါတယ်ရုံရေဒေါ်တော်ကိုကူရွေးပေးပါဦးသူကအသားဖြူလားညူလားတော်တော်ရုံကဒေါ်မီမီကြော့ကိုဘသူမှမကြောက်အောင်တူတူလီကက်မေးလိုက်ပြီးတော့ရုံမြင်နေကြမဲချောက်ချောက်လူရိုးစုကလေးသာဖြစ်တာကြောင့်ရုံလည်းမခက်မန်းတတ်ပါဘူးဖြူတယ်အေးဒါပေမဲ့အသားကြီးကအဝါဘက်နည်းနည်းတန်းနေဒါဆိုအဝါနုလေးတွေနဲ့ပို့လိုက်မှာပေါ့နော်ဟိုမိုးပြရောင်လေးဆိုရင်ရောတော်တော်အဲ့ဒါနဲ့ရုံလည်းမိုးပြရောင်လေးကိုမျက်စိကျလို့ရွေးပေးလိုက်ပါတယ်ရှုံကအရွေးတောင်းလိုက်တာဟုတ်တယ်အဲ့ဒီအရှောင်လေးဆိုတားငယ်လေးနဲ့လိုက်မှတိတ်ကြတယ်တားငယ်လေးကတိတ်ချေးများတာလေကရုံးလက်ရှိမှာဝှက်တာလူငယ်ဆန်ဆန်တွေမကြိုက်ဘူးခန့်ခန့်ညာညာကြိုက်တာဟွန်းကြီးကျယ်လိုက်တာရှုံကစိတ်သေးကနေဝေပန်လိုက်ပြီးစိုက်ရွေးတော့လေတော်တော်ကစိုက်အကြီးကြီးကိုမှရွေးချယ်နေတာကြောင့်ရှုံကကြည့်ပြီးတော့လေရည်ချင်နေပါတယ်တကယ်တော့လူကတတောင်လောက်ပဲရှိတာပါသားငယ်လေးကထွားတယ်အရက်က6ပေနီးပါးလောက်ရှိတာသူ့အဖေနဲ့အကိုထက်တောင်ထွားသေးတာဒေါ်တော်ကတော့ရုံကိုဖြည့်ရှင်းပြနေပြီးရုံဟာအပြာရောင်အစင်အသွေးဝတ်ထားမယ်အရက်မြင့်မြင့်ယောက်ျားပြိုတယောက်ရဲ့ပုံစံကိုမျက်စိထဲမှာခံမှန်းမြင်အောင်ကြည့်နေမိပါတယ်တဖြည်းဖြည်းနဲ့သူ့အပေါ်မှာကြောက်စိတ်တွေရော့သွားပြီးရင်းနှီးလာခဲ့ပါတယ်သူ့ကိုရုပ်ပြီးပြီးပြင်မမြင်ရပါမယ်တက်ရှိလူသားတယောက်ဖြစ်နေရုံရဲ့စိတ်ထဲမှာထင်လာမိပြီးအဲ့ဒီအင်ကြီးမှာဒေါ်တော်နဲ့ယုံပြင်းတော့သူပါရှိနေတယ်လို့ခံစားနေမိပါတယ်။ခြံကြီးထဲမှာတော့ယုံဟာပြင်းရည်ချောက်သေးစွာနဲ့တယောက်တည်းရက်နေမိပြီးယုံရက်နေတဲ့နေရာကတော့မြူမုံတွေလိုအမုံတွေကျလာပြီးတပြေးဖြစ်နေတိတ်သေးထူပိတ်လာပြီးယုံကတော့ကိုကိုကိုတော့မမြင်ရပဲပဝင်းညင်ကိုလည်းမှန်းစားလို့မရတော့ပါဘူး။ယုံဟာကြောက်စိတ်တွေကြောင့်အေခဲတောင့်တင်းနေပြီးဒီမျိုးတိုက်ကြီးတွေမှာလွတ်မြောက်အောင်ဘယ်လိုရုံးငံထိုးထွေးရမလဲ။ဘာမှမမြင်မိမိရုံကြောက်ကြောက်နဲ့မျက်လုံးကိုဇုံမိထားမိပါတယ်။ခဏကြားတဲ့အခါမှာတော့ရုံးရဲ့အာယုံစိတ်ထဲမှာပြူးထွက်နေတဲ့မျက်လုံးနေနေကြီးတွေရှီလျာကွင်းညွန့်နေတဲ့ရှာကြီးနဲ့ခေါင်းလုံးဝမပါဘဲကိုယ်တွေကြီးတက်တက်ရှောက်သွားနေတဲ့တရဝါရီသွေးပြက်စရာကောင်းလောက်တဲ့နာနာဘဝတရေရွတ်အမျိုးမျိုးကိုရုံတွေ့နေရပါတယ်။ရုံကသာမြင်နေရပါမယ်သူတို့ကမမြင်တယ်လို့ဒါမှမဟုတ်မြင်ရသားနဲ့ဂယုမဆိုင်တယ်လို့သူတို့ဘာသာလှုပ်ရှားသွားလာနေပါလေရုံဟာကြောက်လုံးတာကြောင့်အတန်လဲမထွက်ရင်ထွက်ပြေးဖို့ရလဲလှုပ်ရှားမရပဲနဲ့ဘလူးအစည်းခင်ရတယ်လို့ကြောင်ကြောင်ကြီးသာမှင်သက်နေမိပါလေငကိုတွေကအကြောက်ကြီးတဲ့တဲ့ရုံဟာအသက်တော်မရှူမိပဲခဏအကြာမှတော့ရုံရဲ့အာယုံစိတ်ထဲမှာနာနာဘဝတွေအားလုံးပျောက်ွယ်လို့သွားပါလေမျက်စိဖွင့်ကြည့်လိုက်တဲ့အခါမှာတော့ခုနကပိမိတ်နေတဲ့မြူမုံတွေဟာတစမှမရှိတော့ပဲလင်းရှင်းလို့လည်းနေပါတယ်။ယုံကအံ့ဩတကြီးဖြစ်နေတော့မှတော့ယုံရဲ့ရှိကိုအဖြူရောအငွေ့ပပလေးတွေရောက်ရှိလို့လာပြီးတော့တဖြည်းဖြည်းစုဝေးသွားပြီးယုံရဲ့မျက်လုံးတွေဟာအဝိုင်းသားနဲ့မှင်သက်စိုက်ကြည့်လို့နေပါတယ်။ယုံရဲ့တသက်မှာတော့ဒီလောက်ရှင်းသန့်ဖြူဖွေးနေပြီးချုံမောလှတဲ့ယောက်ျားတစ်ယောက်ကိုတော့တခါမှမမြင်ဘူးပါသူမျက်လုံးတွေဟာစိမ့်ညို့ပြီးတော့ရုံကိုလေဖန်စာသိမ့်ပိုက်ထားသလိုရှိနေပါလေအပြာရောင်ရုံကိုယ်တိုင်ရွေးချယ်ပေးခဲ့တဲ့အပြာရောင်အသွေးသူ့ကိုယ်ပေါ်မှာတော့မိုးပြာရောင်လေကရုံရှက်လက်ရှင်းနေဆိုလက်နေတဲ့ကြည်ပြာရောင်ပိုးရဲကွက်စိတ်လုံးကြီးဒါဆိုသူကအံ့ဩတော့တာလားဗျကျွန်တော်ကရုံစိတ်ကူးတွေမှာခံမှန်းထားတဲ့ပုံစံနဲ့တူရဲ့လားရှင်ရှင်တားငယ်မိုးထမဟုတ်လားကျွန်တော်ရုံးတက်ကိုအသက်ပူပြီးတော့ကြီးပါလေဗျာ။ဘယ်နဲ့လဲ။ခမည်းယူပြီးသားတဲ့အစင်နဲ့
จโน่เนี่ยได้ยินแล้วเปล่าตัวก็พยุงมีมีเนี่ยมีลาบีรอเสียงก็เปลี่ยนไปเยอะไปตัวก็ติดๆชาๆเลยไม่จีเยอะเลยสิ่งที่มารอเว้นว่าเนี่ยตัวตายเนี่ยเปล่าอย่างเส้นด้วยฮะไล่ไปลงล่างเลยลูกเลยเว้นแค่เนี่ยมีว่าเลยเก๋เขมยามีมูนี่จ้าเอาไว้พิสิลีเลยวิถาเลยลูกเจ้าเลยเนี่ยอะคุมีเนี่ยอะไรจโน่ขมยาจะแท้ๆมีเหรอเสียงก็เขาเนี่ยเปล่าว่าเลยฮัลโหลล่ะเปล่าตู้เย่เมียน่าตีตัวไปเสียงก็ลีเน่ทาวีรอสกาเปียวลู่ฮันตู้ย่าท่าจังเสียงฮะเนี่ยแค่ตัวพี่เนี่ยมีว่าเลยลู่เจ้าปู่เนี่ยจโน่เย่เสียวจุ้ยเมียแต่ไม่ขนาดกูบอกเปล่าตีเกลอจโน่ฮะตีเจ้าปู่อะไรคุ้มมาเช่นนั้นนี่ว่าเลยอะคุมีเสียงอยู่มีเนี่ยร่างฮะจโน่เย่เช่นนั้นนี่เดี๋ยวพ่อเด็กจะคุ้มาทำไมไม่จโน่ลูกได้ง่ามามีมาด้วยไหนมูบี้ฉันฉันอยากไปเลยแต่ยังนานาบ่าวล่ะตัวพ่อมาพี่ไม่พี่ไปจโน่ว่าลูกรีโก้เกาหลีเลยปีไหนนั่นล่ะสู้จูเลยปีไหนนี่ทำไมไม่จโน่อัดได้ไหนส่งสิ่งกูพิวเซียงท่าเลยลูกรีโก้กูยืนเลยแต่ดันสิ่งพ่อว่าห้องกูเปลี่ยนยามาแล้วสิพ่อมาเลยจโน่ว่าชอบเดชาวันยันเดชานี่นี่ยานเลยลูกที่อยากบ่าวอะคู่ยังไงอ๋อใช่เหรอชอบแม่ไม่ไล่กูมุทัดตาเข้าไปเลยถ้าจะน้อยชอบแม่มาถ้าสูชิ้นหูมันตัวใหญ่กันจะมาตัวใหญ่นานาบอกว่าตัวใหญ่อะเอ้าจะน้อยจะเป็นรีบาจะน้อยมุ่ยด่าอะไรตัวกูอันนี้สาช่องเลี้ยงจะน้อยสงสารปีด่าละตัวว่าเลยจะน้อยด้วยส่วนพามาสู่ลูกพี่บุตรเองเส้นนี้พี่นี่เดลูรีบะทำไมไม่ตัวเนี่ยจะน้อยเส้นจะน้อยมาดูบ่เลยเสียงก็ตัวเบี้ยวเลยสกาวรีโก้น้าเลี้ยงจูซานยี่เน่ปู่วิโยเลยน้าวิโลตัวบ้านเลยพ่อเบี้ยพี่เบี้ยตัวกูรอเสียงมาเจ้าตัวเบ้สิ่งที่กันเนี่ยเข็มเงินโลตัวบ้านเลยเสียงเข็มเงินตาจันโอวาลาดุยดาบยาจันโอวาจันโอเอ็งน้าเรียกลุยประตูกูมาเลยจุ้ยเข็มเงินน่ะมั่วบุจันโอวาลูกเจ้าวันนี้พี่นี่ร้าสุรอลูรีก็ต้องชาบุจูซามาสุเรลีเก้จันโอตัวเลี้ยงไหมน้ามาเบ้เทปีโร่ตัวจ้าลาบบยาอาสาวงอ่ะพี่เสียสักคำไม่ชิดเลยพี่นี่เขาเรียกเสียงอ่ะพี่น้องไม่สุดเลยข้ามาโร่นี่มีอะไรบีตัวนี้สักคำเลยสบิโร่พี่จินที่บ้านเลยตัวสีก็สัญญาลาเรจังยานเรโก้เสวนเดซ่าเสียงน่าท้องเชี่ยมาเลยตัวเย่กูมาแต่พี่มองว่าเราตัวบีโร่อาลาโรงอ่ะเราเว่พี่ยังอังเวรีพี่พี่เอาเลยเราตัวบ้านเลยเสียงว่าอันนี้อังเวรีโก้พันสูบจูดายเนี่ยลูกก้าจีโก้เลยอลอดิจีโอโคนี่มีว่าเลยกูมูทัดตากูมูทัดตาชงชงยาเสียงพับที่ด่าเลยตามีชงยาสีพูนเลยด่าเนี่ยตัวกูตุ้ยเลยด่าจังเอ้าติดหน้าบีตัวก็รอสตีสุภาพมาอากูจะไปเลยจีพี่นี่เนี่ยชงกูงงใส่ปีโรจีนี่ว่าเลยชงก็รอคุณน้าก็พี่เปียติกีละเอ็มละวิเคราะห์ไม่ยากดีบ่ชงเอ็มมันนี่ด่าละเลยตัวกูเรียนเอาไม่ดีวะไอ้แม่แม่นี่อะไรตั้มีตั้มีเนี่ยตัวมูเอเนี่ยไอ้เจ้าตัวอะไรกูตั้มีไอ้แม่แม่นี่อะพี่มาบอกคุณน้าก็ตั้มีกูมูทัดตาลูกคอไรตาตัวจ้ามีเชียวฮะตัวกูเสียตัวไปแล้วมีหลานชาเลยบีอัตาเขาเนี่ยพี่อะไรบ้างทีหลังเนี่ยเชียวฮะอัตยี่สิพี่มียามีตัวกูตะคุ้งจีพี่มีจ้อพี่หนีบ้างตั้มีไอ้แม่เธออะไรเชียวกะปลุกมิวเลยเนี่ยคงถูกเลยเนี่ยลุงอ่ะเสียงอย่างเนี่ยปะตายมวยลีหรือเยี่ยยี่สิ่งนักแค่หนุ่ยอ่ะป้าบีไม่สิ่งเลยลูกอ่ะรออัดโจ้ช่วยฮู้ดีไอ้ร่าตายเงี้ยลีบ้าเว้ยเสียงว่าตัวเราโก้โมจิเลยเด็กข้ามาตัวเราก็ยองโง่เปลี่ยนวิโรงงจีเปลี่ยนเปลี่ยนในวิโรเลยกำลังเสียเงี้ยนี่บ้าเลยเสียงว่าไอ้แม่แม่บีเด็กน้าใบมาโน่ตัวโก้ไม่รู้ไม่ยามเว้ยเสียงเดียวส่วนเล่นในมีลามตีฮู้ดีพ่อเจ้ามาดูแม่ดีบีแม่ตัวกูสวยแล้วนี่บีนี่เลยนี่กี่มาหนอเจ้าเด็กเดี๋ยวยังว่าสวยหนออากูสวยเองตัวกูไอ้แม่เทม่าเทบีรอแม่พูดตาสู้ดาวน์โหลดนี่มีว่าเลยไอ้แม่เทม่าตัวกูมาดูยาดีกันอายุยังดูยาเลยนานาบ่าวแต่เยี่ยยูดีกูเลยสู้เดี๋ยวมีท่าโหลดยานี่บีบีตัวกูน่าเทไอ้แม่เทบีมาปีดีบ่าวทำไมแม่ย่าตะกามาหนอตัวมาเหี้ยไอ้มาไอ้โมจิจ้างนี่เลยเช่นเสียงเย่ขนาดกูอดีตลาบีโร่ลูกนู้ดลูกขนาดยานาจังกับยาเกียร์ท่าเลยมีวันเลยหลายองค์การ
ว่าที่เจ้าดูยี่กว่าดีเด็กอ่ะชาวโน่เตลี่เด็กอ่ะตัวเองนี่บีอเมียมีหน้าด่าล้าสบีอเมียฉันเอาไปเลี้ยจีดอเลยตัวมาอเมียไอหมอจ้าลูนี่บ่เลยแต่ส่วนเดียวก็หนุ่มเงี้ยนี่ตัวเต๋อเปลี่ยนกูทั้งเจเนสิเดตพ่อพ่อปนีมีบีดอเปลี่ยนมาเดียวก็ชาวนาโก้ส่งนี่ตัวแข็งใจนี่มีบ่เลยไอ้ราจ่าอเมียมาจ้าอย่างละอ๋องเจ้าเมียงกูปนีมีดอแต่ก็เจ้ากูพี่พี่จีนพูดเลยดอ เป็นแม่มาหลายอย่างเนี่ยเปล่าเลยเว้นบาลีเอชีวีลาบินยามูที่มาเย่โลกาจิตคู่ลงหาหลายอย่างเนี่ยเว้นสูตรลาบาลูเลยนี่บาร์เลยช่วงเดียวปวงยิงก็เว่ยเว่ยจีเลยบีแต่ส่วนเดียวก็ชาวพีนี่มีบาร์เลยช่วงตัวเจเน่ลูกก็มาด้วยบีที่เดียวก็ทุลามีอ๋อช่วงก็แต่ส่วนเดียวก็ยงเงี้ยข้อสังเกตอะไรลงว่าก็ตีจ้าบาร์เลยประตูกามยาเอียกานัวลาบิโดนูเกะจ้าบาร์เลย ไอ้เจนสิ่งก็ไม่เปลี่ยนไปหุ่ยเขมียพี่นี่เสียวเย่เสียมาไม่กังสัวชีดูยาตะคุบีตะคุลีเดก็เปลี่ยนไปหนีไปช่วงเย่เมียลงนี่ยาเจเจนเจดวาบีโรไอ้เจนสิ่งเลยเปลี่ยนตัวเขวานี่ช่วงมีนี่ยาละกันโรเจ้าเนี่ยจีรีคุณเนี่ยจีรีฮะคงรอมีดูสกสารนี่บีหลายอย่างเนี่ยลีเดมาเปลี่ยนไว้นี่เลยไม่กังสัวเลยเมียลงเย่เย่จีรีฮะเล็กนี่เล็กนี่เต้าบาลูเลยหนีไป ไอ้ที่เปลี่ยนไว้นี่เด้มากังสัวเรื่องจีเน่ช่วงเย่เช่นเนี่ยมาที่ที่พี่ลาวีเมียลงโง่เลยส่งไม่ทันเลยไปทวีเมย์มาจากกันนะเมียลงนี่ก็ไม่ยอมได้ยืมพูดจีไม่บีคุณอาก็ยืมพี่มีนี่ยาร์เลยยาร์ริยาปูบีโร่เลยปีเบียนี่ก็ลาลาช่วงตุ้ยเลยไปตัวกูช่วงอาตาเมียนตุ้ยยาวไปเมย์ตัวริการ์โร่ช่วงโอ้ที่ทำให้มาจูเบย์ทั้งเหล่านี่ก็ปีเบียนี่ร่างตุ้ยโร่เลย รีบยาวเราลุยเงินลากให้ไว้โอเลมาโอเจเบโอเลดอมาช่วงโอตรีท่าดอมีมาเลยเจ้าหนีมีไว้ช่วงเดียวเตะพี่มามันนี่เยอะไปเตะลีเรโกเตะลีเรพี่ยังเวลาบุสิกูเลยบีชีดันทัดดอมมาเลยเจ้าหนีมีไว้เปลี่ยนเลยบุตรเปลี่ยนเลยเด็กเข้ามาโรเผื่อเลยมีเสียงยังไงก็มันกันเล่จีเลยโรตัวกูตุเลยยาวไปช่วงเดียวฮันเอามาสาวในโนไป อ่ะตอนนี้กูพิจารณาแค่ไหนเฮ้กูมูเถอะจโน่ช่วงนั้นมาอย่างนี้ละจ้าหนีไปโอ้ช่วงมันติวช่วงหัวมังสวาเฉยจีริวเจ้าลุเล็บยันอมลุไม่เจ้าบ้านเองยังไงลาบีน่าสุดรอตัวรีพยองนี่จ้าละวะรูรีกูอันนี้มาปีบ่าวเปล่าช่วงว่าตัวอยู่ในเจ้าเด็ดตาคุณลุงยินดีอะไรจะจ้าเสนีช่วงเล็บยาวเรื่องอะไรไหม ช่วงนี้เล็บยาลีก็จโน่ก็อยู่ตามไปเลยตัวก็พยองมีอะไรตัวเอี๊ยสวาพยองนี่บีซาจินน้องเจเน่เฮมันเทแต่แกรู้ไหมเฮมิวยาวนี่ร่าจังช่วงนี้โจเรม่าเส้นเดียวตัวว่าเลยพาเลยตัวว่าช่วงวันนี้น้องเจเน่ป๋อฮึ่มเป๊ปเซ่มาเลยช่วงมันเตะเจนเดียวช่วงมาอเมชิตีเลยช่วงอเมเน่มาคุยไหนเดียวช่วงว่างูดันบาลีเน่ ข้าก็ติดยินไล่ไม่บีงูไม่แม่พี่ตัวเลยช่วงนี้นาเลโก้จีโร่ยินยาเลตัวเดินลีรีโปเรตีตู้จีไล่ไปมาเจ้าบ้านเองช่วงเย่จโนว่าเขียนลงหน้าด่าบ้าช่วงเจ้าเดินมาดีโลแต่ไม่หน้าด่าบ้าประตูกูมาจโนที่แค่เอามาเล่าเปล่าแต่แกรู้ช่วงอ่ะจโนน่ากูไล่เชนเอสุนอจโนมาคอยเย่เปล่าเปล่าเอร่าบาลูเลติล่ะเส้นยูนี่เดียเมลูนี่เนี่ย ชงูใส่จีนพี่นี่สอนเนี่ยพี่นี่บ้านเลยชงอ่ะรอตัวเย่ยงเงี้ยจิงโอแค่นี้ยาดูโลพี่นี่บ้านเลยตัวกูพามาพี่ไม่พี่ไหนไหมเขาหน้าอัตตาข้าเลยมีบ้านเลยชงูจโน่ตั้งนานเลยตัวเย่แต่งงานจะลงจีนตัวเย่ลาบีโรบาลูตั้งนานเลยสุรากูโยชงตีละชงเดียวเขาไม่ข้าพี่ไหนบีตัวก็ชงเนี่ยตัวเล็กกว่านี่แกอ๋อชีกูดูลาบี ตัวเย่กูก็เต็มวิญญาณเลยเต็มยานเลยอันนั้นเต็มยัวช่วงกูมุ่งเว้นนี่สิบารีอารมณ์เลยสุดอ๋อช่วงกูจโน่มีด่าสิเนี่ยมีบีช่วงเดียวตัวเย่ยูชินปุ่นเลยล่ะเลยชีเย่สุจิงกูขันเลยยานาจังแต่อันต่อพี่ตัวเก็บบีโร่ใช่ช่วงฮะมีลงเอาไว้ด่าภาษาฮ่องด่าพี่ตัวยาวีน้ากูสุดเลยบีโร่เอเชียนเลยเจ้าตัวมีบารีช่วงนี้ตัวมาเต็มอ่ะ ตัวเย่ยูยี่ฮะช่วงเมื่อตัวเย่ยูยี่ฮะช่วงเมื่อลงลาบี
pisi osale pizo lonado. Shomaga, shoyi gale nuen. Oza gale machi. Piro tune yoa, peluma pinemo. Elo setega, twini mibi. Boa jimatulo. Shoma pinemulo, tinirala. Shondio, tu a twidiga, sagarigo, tu jadoraja, and olule nibari. Shomada, geno, take him yida, she desuin. General Pompello, Shawari, Bia. Oh, Mapsinina. Paloma Pine, my legion, eh? Loga, Mamma Pine, Musula, Mushibo. Shona, Genogo. Mida, Shimishi, Pibiba, no? Huh? Shon's out day. Show ye, Minali, Piajin, Dabido. Kaka, did the Nine, maybe. Mapinemo. Paloma, Mapinemo. Pawaji, Madue. Lumahode, Chidu, Yatame, Pigo. Shon de Gabe, Jolano, Nivari. Bao Johnny Alejo. Bawaji Madulula. Genoa, Luja Mulula. Genoa, Winnie Mulula. Dua Arilo, Pumin Lili, Pumirole, Mapi Yabene, Kanguda, Asamapie, Kayen, Piani, Mibari. Arilo da, Nine Mibi, Shoye Bokongo, Piacane, San Yalada, Dila Yabiro, Ame Dango, Jayaroma, Shongangane, Nogo, Levi, Chile Mibari. Hey! Tami, pari pioniale, a me? Epima basilo niale. Nyai etamato. A tell you machine. Pasagale, posi posine. Pari pioniale. Amigaro, shun lego, swego dobi. E nego, capiagia, when do a kebari. Shuma, se nego, magadalo, pine biro. Debian tre, dune, dune mira. Amimia, miendo a kerala. Amim miendo a yeno. Shun a yai kayamaba. Pio se, mi basilo dale. But seeming any, shall me same damila. Ye are it same tells, eh? Toka do ye come, eh? Shungang in it, Hungaro, shall me your dega, pointed dali, pari, lo debi, ari jinga, pioni dali, jagebawi. A co pibega, shall nam hoda, dijawi, do go, same me your dida, a me mimo yawa. A me garo, the outem with are, the mele pitaja, so ye genebi, tasso ye no, do ne duni dala, a me di me so ye. Palumia name is Sura, Madiba. Ye eh, so a pot had a milo toddy apple. Ye tell them, Mamma Shiro, sicko, putuarabe. Tagale, puinlo. Now so, Tacato ke a mababe. Mato a shamu the marimia, lamb or a piatoi, Nimu drink to come yarrow mabe. A me a timian be no what the me eh. Gege, pian pian. A miro, the milo done him, yes, you know, town nobby. Amiga, pian eh, so we may. Shon Pianilo, Mayarobe, Amelobe, Messi Jano, Dawabi. Ame Dugo, Palumia Madura Valley. Shon Sena Lumia, Tu Pioge Budulo, Tu Drizzima, Luriga, Duyala. Pelo Sena Lumale, Shon de Yau, Yamami Robo. Tu Yongo, Chie Surago, Piale Trianibi, Shon Ye Shinria, Pony Miwari. Tu Yongo, Teke Chidala. Tavime, Tua Chidelo, Puramho, Luji Sana. Nida, she de hello, pure laidava. Do her away, sir, a near time. Arlo, digi ladro, saga pure ole, luji sanavare. Shungayo, do go take chimmy nemila. Shunga, do go tebi, dreje nemiaro, when can gaveari. Do ye nyunge muri, augani, shung yumatra name. Do ye, lumahodore, winyanguro, shung de cave, jow yon nemiari. Shunga, do go triare. Shinri pony me in a Jow yon ne city, Winla me yinga, Mosin sin, lingewari. Nyava to be no by ma, Dugo, a male mamadodolo, a piemale, tabido, madridobo. Shoma, a yumali diago, Dugo, a me bebo, Nyazin yare, a ya when I, so down lule, ne me wari. Takama, chidu yiza, matabu raja. Dugo, a yumu, solan ne be lule, Shon tinne me wari. Shoma, Toroshima, Yanama Piao, three tani yene, a low tema, say nilo, tayawai. Show ye, a yakin re show yao. Upon my toy you take way. A yakin re goro, a wish was a ne show tila. Show lane show a pimene. Tommy me jogaro, the joke away sorry so ye, sane shoramajai, Massima, a young guma, Piama, so ye nibai. Show ha a yakin re, she would re, a portego, della me be, a yenunga so no, a niha. Chima Jewin Larajao, Diaute, a portego, Mate Yebo. Akuro Junga, Ti Nigo,
ရှင်နီရှင်မလာပြီဖြစ်ပြီးတော့ရှင်ဟာဘဘအခန်းနဲ့အကိုကြီးမင်းတဲ့သားရဲ့အခန်းကအဲ့ရခင်တွေကိုအရင်ယူပြီးမှတော်တော်နဲ့တူနေတဲ့အခန်းကိုရုံဝင်လာခဲ့ပါတယ်။အဲ့ရဘောကမေမေချောက်ချောက်လူကြောင်လေးကိုအရင်နှုံးကားလောက်မကြောက်တော့ပဲတစိမ့်စိမ့်ကြည့်ကတနာနေမိပြီးအဲ့ရခင်ကိုယူဖို့ပြင်လိုက်တော့ရှင်အခက်တွေ့နေမိပါတယ်။ရှင်ဟာသူ့ရဲ့ဘဝမှန်ဖြစ်တဲ့ဝိညာဉ်အဖြစ်ကိုတတိယသွားပြီးတော့လူကြောင်လေးကိုမထိရဲတော့ပဲရှင်တထိထိဖြစ်လာပါတယ်။တတော်တော့ကလေးရုပ်စုလေးကိုမကန်ရဲတာကြောင့်အသေးတရားရာဖြစ်လာပြီးဒေါတော့ကိုခေါ်ပြီးတော့အဲ့ရဘောကလူကြောင်လေးကိုဖေခိုင်းပြီးဖို့ကြက်တော်လေအာနာလို့နေပြန်ပါလေ။နောက်ဆုံးမှာတော့ရင်ဟာအန်ကိုကြိတ်စိတ်ကိုတင်းတော့သူ့ကိုအဝင်းနဲ့အုပ်ကင်ပြီးဒေါတော့ရဲ့မှန်နေကုန်မော်ခဏတင်လိုက်ပါလေ။မှန်နေကုန်မော်တင်ပြီးတာနဲ့ထုတ်ထားတဲ့အဝဲစာကိုဖယ်ပေးလိုက်ပြီးသူမုန်းကျက်သွားမှာကိုလေစိတ်သေးကစိုးရိမ်နေပါလေသူ့ကိုအဝင်းနဲ့အုပ်ကင်တုန်းကတိတ်ကိုင်းကြောက်လေးကင်မိတယ်လို့စိတ်သေးမှထင်းမိပြီးတော့စပင်မပါတဲ့ပြက်ကုန်ပိတ်လေးနဲ့ပါဇက်ဟောင်းလောင်းလေးပွင့်နေတဲ့လူကြောက်လေးကိုကြာကြာမကြည့်ရဲပါဘူးရှုံတွေ့ဘူးထားတဲ့ချောင်းမေ့ထွားကြိုင်းလွန်လာတဲ့ကုမိုးထက်နေဘလို့မှလည်းအဆက်လို့မရပါဘူးလူကြောက်လေးကိုမကြည့်ရဲရဲကြည့်နေမိရကစိတ်သေးတွေဖြန်ကနေထလာပြီးဆက်မကြည့်ရေတော့ပဲနဲ့အခန်းရဲ့အပြင်ကိုမြ мян ထွက်ဖို့ခြေလံပြင်လိုက်ပါလေ။ယုံခဏနေပါဦး။ယုံတယောက်စက္ကနေတောင်းမဲ့လို့တွားရပြီ။သူ့ရဲ့အတန်သူ့အတန်မှသူ့အတန်စစ်စစ်ပါ။လူကြောင်လေးစီကထွက်လာတဲ့သူ့ရဲ့အတန်စစ်စစ်ပါ။ကျွန်တော်ယုံနဲ့စကားပြောချင်တယ်။တေချာတွားပါပြီ။ဟောင်းလောင်းပွင့်နေတဲ့ဗစက်သေးသေးလေးကအတန်နေထွက်ပေါ်လာရင်ရှင်ကျက်သေးမွင်းကြီးတွေထောင်ပြီးတော့နောက်ကိုမြင်မြင်ဆုပ်လိုက်မိပါရဲ့ကျွန်တော်မကြောက်ပါနဲ့ရှင်ရဲ့ကျေးဇူးပြုပြီးတော့ရှင်ရဲ့မျက်လုံးတွေကိုပိတ်လိုက်ပါရှင်တယောက်ကြောက်နေမိပေမယ့်သူ့ကိုမတွေ့ရတာကြာပြီဆိုတော့သူပြောတဲ့အတိုင်းပဲမျက်လုံးတွေကိုညင်သာစွာနဲ့နှိပ်လိုက်ပါရဲ့မျက်လုံးတွေကိုနှိပ်လိုက်ပြီးရှင်ရဲ့စိတ်အားရှင်ထဲမှာမှောင်ပိန်းလေးရဲ့ရှိပေမယ့်ခဏအကြာမှာတော့ဖြည်းဖြည်းချင်းကြည်လင်လာတဲ့အလင်းတန်းတွေကိုမြင်လာပြီးသူ့ကိုပြည်ပြင်းစွာမြင်တွေ့လိုက်တဲ့အခါမှာရုံတယောက်အတော်လေးကိုပျော်သွားခဲ့ပါတယ်။သူ့ကိုမတွေ့ရတာဘလောက်တောင်ကြာခဲ့ပြီလဲ။သူကတော့ဒေါ်တော့ရဲ့မှန်နေခုံပေါ်မှာခြေစင်းလို့ထိုင်နေပါတယ်။ကျွန်တော်ရုံကိုအရန်တတိယနဲ့ဗျာ။တတိယရေရုံစီလာပေါ့ဘာလို့မလာလဲ။ရုံမမီကတဲတကားကိုတောက်ခတ်ထားတော့ရုံပြင်းထွက်လို့မရဘဲနဲ့ဗျာ။ဒါဆိုလဲအိမ်မက်တော့ပေးပေါ့ရုံညာတိုင်းအိမ်မက်ပေးဖို့ဆွတ်တောင်းတာမသိဘူးလား။ရှုံကကလေးဆန်ဆန်ရံတွေ့တယ်လို့ပြောလိုက်တဲ့အခါမှာသူကဟဟပပယ်ရီးလိုက်ပြီးတော့ကျွန်တော်ကအလုပ်တွေအရန်ရှုပ်နေလို့ပါယုံရဲ့ကိုမိုးထက်ကဘာလုပ်တွေရှိလို့လဲရှုံကတော့သူစကားတွေကိုနားမလည်နိုင်ဖြစ်သွားပြီဒီလိုမေးလိုက်တဲ့အခါမှာသူ့ရဲ့မျက်နှာကနင်းနေတီးသွားပြီးတော့ဒါတော့ကျွန်တော်တို့မှလည်းကျွန်တော်တို့ဘဝကျွန်တော်တို့လောကရဲ့တာဝန်ဝတ္တရားတွေရှိတာပေါ့ယုံရဲ့ရှင်တို့လူတွေမှာအလုပ်ရှိတာမဟုတ်ဘူးလေကျွန်တော်တို့မှလည်းအလုပ်တွေရှိတာပေါ့သူတို့ကောင်းဖြည့်ပြီးတော့ကောင်းမှုကိုယ်တော်ပြုကျင်လို့ငွေရေးကြေးရဲ့အစမပြေတဲ့လူမျိုးတွေအဲ့ဒီလိုလူမျိုးတွေကိုကျွန်တော်တို့ကသာသနာအကျိုးတွေရည်စူးပြီးတော့ထောက်ပံ့ကူညီပေးရတယ်တခုတော့ရှိတာပေါ့လေသူတို့ဟာကျွန်တော်တို့နဲ့တန်နေရာမှာရည်စက်ရှိဖို့သူတို့ဖြည့်ရမယ်ဗျအဲနောက်ပြီးတော့တချို့တွေကျတော့နာနာဘဝတရေဘလူးအဲ့ဒီဘဝတွေကနေမြဲမြဲကျွတ်ကျင်တာနဲ့မကျွတ်လို့နိုင်သေးဘူးလေသူတို့ရဲ့ဘဝဟောင်းကမိသားစုတွေလေကျွတ်လို့အောင်လှုပ်ပေးခြင်းပဲမမလှုပ်ပေးနိုင်တာမျိုးလေရှိတယ်လေအဲ့ဒီလိုလူမျိုးတွေကိုလေကျွန်တော်ဂျားတွေကနေပံ့ပိုးပေးရတယ်တစ်ဖက်ကလည်းလှူဒန်းပေးနေအောင်ပံ့ပိုးပေးရတယ်တစ်ဖက်ကလည်းသိအောင်ဆက်သွယ်ပေးရတယ်ဗျအဲ့ဒီလိုနဲ့ရုံဟာသူကရှင်းပြတော့မှသူတို့ရဲ့တာဝန်တွေဟာဘလောက်ကြီးလေမြင်းမြတ်လာကြောင်သိပြီးတော့ခုနကရန်တွေ့မိတာလေတတိယသွားပြီရှင်ကိုခွင့်လွတ်ပါနော်ရှင်ခုနကမသိလို့ပြောမိတာတောင်းပန်ပါတယ်တောင်းပန်စရာမလိုပါဘူးရှင်ရေကျွန်တော်ကလေရှင်ကိုသိပြီးတော့တွေးကြည့်နေတာပါကျွန်တော်ရှင်စီကအပြည့်မရသေးဘူးလေရှင်ဟာဘာပြန်ပြောရမလဲမသိမဖြစ်နိုင်ကြောင်ပြောပြခဲ့ပြီးပြီမယ်သူဟာမသိမဟုတ်သိရနဲ့ညှို့ဆင်းနေတဲ့အကြည့်တွေနဲ့ညှို့ငင်မှုတွေကိုတော့ရှင်တယောက်မလွန်ဆန်နိုင်ခဲ့ပါဘူးရှင်ရှင်လေးသူ့ကိုချစ်ပါလေဒါပေမဲ့ဒါပေမဲ့နေပါနဲ့ရှင်ရေနော်
तू ये मैं ना मा अटोली को वहना चिन्हु तो बों शाबिरो टेरो शोले तू को मटुईया मनी नहीं ला आऊं सोलेंगा चिम्ये नोने वाले चनो भेमिंगलियो मा शोनो म्यो सेमुए जावु आओ भया शोंगुरो मिमिं जे मा मिडा शिद्वारा शो मानो तू को टीजीरे लुडिया उपने शो म्यंडुए बुरा जाओ शों शोंगे वाले डावी मेले शोंगा चनोने भुआजे मटुलो चाऊनी रामुला मचाऊ बाने भुआजे मटुवे में शोंने चनो पंपलो जावाने चनो चूजा मावा चनो जाऊनी रे पंपवा का चिगुरी सीमा कुएं डावी चनो शोंने पंपने मो चनो चूजा में शोंगे सिंगे रोले अबो मा भालो निराले चाला भी आउटे गाने टोमी मी चोये दंगो चाले रे कमारो शोंगा लम्या डावी म्यालोने को पुएले मी बारे मैंने को मोटी नारे लुजाली ये पसे पोहा लोजी लोजी पिने दलो मिया राजा शोंगे चोरे माले चंसिंग लो डावारे शोंगा कमागरे आउटे को पीसे मी बीरो टोडोशी चाले कमा म्यानारी टुबु बीरो अनिया कने भी टोडो को शिमसान ये तू पुपु मो चियारे तांगे हा शोंगे चितु पिने रा शोंगो अपिते मा तेजा भी रो टोरोगा शोंगो अठेबे अपि बारे म्यालोने ने चीये शोंगा कांगो भी रो टोरो शिगा म्यां म्यां ठला मी बारे मिमी मिमी ओ ताप्योजा शिरे प्योली ता तामा शिंगे ने तो शिने भी मिमी पलो मिमी पतुने ले प्याले ले ता तुआ सिंये बारे तभी मे सेठा प्योसिने शिहुदारे ताबो माले टिके मिटा से ने चिशा रावा ताये ओसा पीसी को मैं मोलो महो बाओ तुआ मिमी ने निजो मा शिरे तुआ म्यासेंयो हो बारे मिमी म्यासेंयो मा एरा मिमी दबोरा को तादी जिने मिमी दबोर टूले मेलो ताठे मारे म्यासेंयो ने ते ने ठागुले मिमी ती विदावे ली ताये मिमी पलो प्योया में नाम ती रावू प्योया माले अटो खेजे मैं मैं ऐसे इंटर में कोई जाता बावू कोई यासे योगा से ये भी मैं शोये लियो से ठाली बा अब जिस सोचिया मशीबू मैं ए मौसम आजी ने नया उठेनी आसुरो नाउ जंगले शने मैं सही मिया गाले तब वो कांग मारे लूट पड़ाओ ते गुनी डटे ताये तारु जे नीसा पोगा लुए बामला पवा जिंगा छानी ये ली ता ताली ये वन्य मावागो अतं छामें दुने ट्रेमागो मिमी सही बोगे रे ताबो तिसा मशीमे मेंगलेमियों ने ट्रेमाले मिमी सोयेंगे रे न्यासे योनो तामी गारो सेये बीमे ठिलों लों में तुम्यों महोला पावले न्यासे योंगाले अने ठाई टीजी में पोंगा ठासो मिमी या तबोटू रे बो जो मिमी जो हा तागो गाउनी प्याले डे कमारो ठामा डू मि तोबा शीजा सो नने अको लौटे तो आपसी ख ए ए नीरो तोवा शीजा शिनेवी तो मे एओ ला मने ने नाउ सो मे एगो नन मो शारो मा महौबु हा बालो मने या माले अमे रे नन मा तलो गा लो मिमी ओ दा अचे सोंग ले ओ मिमी फिफि ओ ले प्यो बे ओनो पीयिन यो मे गो ले तोवा बियो प्यो बे नो हे ता ये खु बे तोवा म्यान या रो मा ला म्यान लो मु ला ओ लुजी मी बा ओठे दूरी को खुन नाव मी बो प्योरा भा मी मी ये न्यानारी लेटे डारी का लुरी लोडे ठोंसे मा तारो ड्रगारो लेटे डाने लम्बे डा भामा मा कुआ चाऊ तारो का शोवे टू अकाउंटे येलो चाबियालो में यारे वुन्ये नीले ताऊ टके मिडा से ने चिते मिंगरी ने सोन्या नावे तारो डो कंगाऊ नेलो ठेमारे मी ये टोसी म्या ने इन टेसो लिशी का गौजाजी चला रे खमारो टैंड ओ पिता भी कावो का सेना तू को ट्रेले रे खमा पूबी एं ओ तावा रे तमी ये ठला बाऊ है टॉमी मी चोरो लानी रे ये टीने लोग में तोलो म्यां लाई ला तलाम ती हु ये म्यां ना बाप्से निकाले शोटो शंटने ये बाप्से लोग ठालो ले अम्मी याले बाप्से माम लोग ठा बाऊ लोग ठाए तो आजूजे अम्मी वाला खे मैं फिर बेला भी नो अम्मा सेम याई ओ होके लावाशे चुप्यो मठारो पाने एक हैं हमले राम तीवू ऊखे अम्मा पाला रागो
Jomi mi jono rui, tei mo yau de ti, to si miya, pa ma nam le di bau. Kami ye, le pe chao ne yin rui jan li lo bau, pa ma le ekhen siya ma shi wu ama ye, ana lai da. Ana siya ma lo bau ma say miya ye, pa ma ekhen siya ma lo bau, lu yin rui be ha. Ho, pa kai sa miya shi no le ma ti u no, chama pa lo bi yam le, piyo wa. Kai sa ga ro, ta ye tami ye kai sa ba we ma say miya ye. Ma say miya ye tami li u. Semaru temi lipsi, bebo babi. Si? Tosi mnya dia, mnyelo mnyesan piu dhabi, teant o piu dhabi do, emma dai wengkhen ya yin, turu asinane mimiru ha, mune milu kwa chani ra ba. Puen puen lilin piu ya yin, semaru ta nge, mo ta ne, ma say mnya ye temi li, mnya say yonu ha, lu nge ru ta pa wa, si nge ni za ba re. E ra, semaru wa mi baru wudi ya si rientai, Lah yau tahu ya napa? Ama semnya kata, lekhan tapa tu mesui. Asa sa ayah ya, ama semnya tapa tu, si si apa me? Ya sen yungu le, tapi kali esen lu tapa thama apa, si cawa? Cuma ti ra, ama rumah tagali tiaw tem hau lai. Cuma rumah tani yau si apa, ta angeli palawari. Tommy mi joha, to semnya go, lama kainare cili go, ata lupa lai biro. Tosim ya tulai takano, meme chau chau, lu chau keliba. Cuma tami ne singan ini sura, tu la. Hau pare, nyaseng yang ne singan ini sura, hari ka tangi liba we. Tangi liga, mui kere ka atap pam lagi bu. Tapi me tu yau kenaga le, pau tu mu tua ge rane. Cuma ka amnya dulu tengse thami raba. Tangi lima winye si pare. Tua emak ni amnya setua tadi. Kau tu beri kelibat sih. Nyasih yang bawa tu, si cawa. Aro nawari amai ye. Belum mama pi naik mau sih. Cuma belum piaya melirang mati rawu. Tu ka atta mama si rawe. Cuma tami ne belum panglu ya male. Tosi mnyah, ana bime. Aku semua nausi mamo. Si dia mah si dia dai. Pume lili piolai pare. Cuma tali itu nak cari bade re, buat jengah matu babu suraga, pihai orang tu jual apa mehre, tuga ni dah jen pangpai yone, jenah naik ni lusa mule, ke, tapi ye tapa raga le, memang jauh mau, macam ni ale tapi sen sura, tika sen sabau, lau tapa lau ni, cuma ru jual jang tiang, lulu lay ba me, wan ta siapa sekarwe caj mara sen, cuma ru pay sen tanya ga. Tidak ni yau be amui sakan siapa sih ramu lupa. Tommy mi juga malam ini sekarang gua sounda dua lor. Tosi mi ha, bahama piama pionai me, siengu nau be jengai wai. Tommy mi jodoh piama roma, tapi gua todo dede cebiro meja wai. Lasa mau, iya terus lama sura, kau palu cuma pionde le. Amiu ma pionye lu, iye, tami je, so time me, kau time me. Jauh biar tabarola, ngama aku ro asuma jijah ni awe, terus biar mati yara. Ini ne, ngata mili, tola jie awme bare, luja makang tuja makang, luja ne ma, siapa tanap siyare lu. Alu mau biar wane ame ye, tuyo asih ame ngah, di lo show mium hou ya bau. Oh, ini ka tuye bulu la, tuye bulu apa ame ye, tuye bulu le, tapi ne tu kulo cedurip sekeh zara bo. Hodanya. Tapi cep yang gua nyabat di sini lah, ame mami di lah. Ani rawa tu ne tu ni apa? Tuwa tu sejat ne soi, tu tu ni mai. Oh, bahaya siapa? Niro haga ada be masih lah, apa ni mau? Tu mai ame sih ka, sedih be sekarang gua jalan dia kama. Siapa wane angge tua biru, mian biru le, cecen wede lagi wane. Tapi tu terkait cumi ne ame, tuwa le, tapi tu terkait cerita tapi yang ne. Tapi lo cecil, macam mana nak amie? Saya show like dah, kalau saya sayang ni ramai orang. Atau tunggu ni, tahu mana ni mimi, mian ye di webiro, show ngot cecil seji bi, tu mae amiga, tilo nilo, show naga ni terkuat dua wari. Tosim mian dia, mai ni masan ni, tamai mai pini de, tami go cibi, si macam mana? Tami go le si macam dah si cimi me, lujau ni letem me piko. Lomba le, lama kan ni mau. Nenek le cemau lagi ye no, siunga mian ye le, wehlah bi. Tosim mian le,
ဘာမှမစင်းစားနိုင်ဘဲနဲ့ရှုပ်တည့်ရဲ့ဆုံးဖြတ်ချက်ချလိုက်ရတဲ့အဖြစ်အပျက်တစ်ခုကိုတိတ်ပြီးတော့မကြခင်မှာကြုံတွေ့ခဲ့ပါတယ်။ရှောင်းမမြင်စီထွက်တဲ့သမီးရှာရှာဖွေဖွေလူเจ้าနေမှာကြိုက်ရတယ်လို့ကြိုက်စရာဒီလောက်ရှားသလားအေး။ငါမှတင်းအတွက်စင်းစားရလို့ခေါင်းမီးတောက်နေပြီ။သမီးစားပြီးကလေးကအဲ့ချင်လိုက်တာ။စူပေါ်ရွံ့များတွုံးမိလို့လားမသိပါဘူး။ချုပ်တည့်ရဲ့တိတ်ပြီးအ
ယုံနေမှာတော့ရုတ်တရက်လေမိုးကြတော့မလို့မှောင်မင်းသွားတဲ့ဒေါ်စင်းမြဟာတယောက်တည်းချောက်ချမိပြီးလေတံတွေထွက်ပေါ်လာရင်တော့နားနှစ်ဖက်ကိုလည်းလက်နဲ့ပိတ်ထားမိပါတယ်လေတံတွေကပြန့်ငိမ့်သွားပြီးတော့အရင်မဲတွေဟာလွှာကနေလွှာကနေနဲ့မျက်စိရှိခုံဝင်လာတဲ့အခါမှာကြောရိုးတွေကနေစိမ့်တက်လို့လာတဲ့အထိကြောက်ရွံ့နေမိပါတယ်ဒီတုန်းမှပဲချောက်ချောက်ပဲကောင်းလွန်လာတဲ့မြင်ကွင်းတွေကချော်မော်တက်မြက်တဲ့လူငယ်တယောက်ဝင်ရောက်လာခဲ့ပြီးကျွန်တော်ဒေါ်မီမီကျော်ရဲ့အသားငယ်မိုးထက်တာပါခင်ဗျကျွန်တော်နဲ့ပတ်သက်တဲ့အကြောင်းတွေကိုတော့မိမိနဲ့ရုံးစီကနေဒေါ်လေးသိပြီးသားပဲဖြစ်မှာပါကျွန်တော်ကတော့ဆုံးဖြတ်ထားပါတယ်ဗျအခုလိုအနေထားမျိုးနဲ့မပေါင်းဖက်ရရင်ရုံးကိုကျွန်တော်နဲ့ဘဝတူအောင်ကျွန်တော်ရုံးရဲ့ဝိညာဉ်ကိုနှုတ်ယူရလိမ့်မယ်ဘလို့ဒါဆိုလေဒေါ်လေးစဉ်းစားပါလေကျွန်တော်နဲ့ရုံးရဲ့ရှေးကြီးကိုဒေါ်လေးဘလို့စဉ်းစားပေးမှာလေဟဲ့အေးအဲ့လိုမလုပ်ရဘူးအဲ့လိုမလုပ်ပါနဲ့အတော့မှဒီသမီးလေးတယောက်တည်းရှိရပါဒေါ်စင်းမြဟာပုံရက်သားလဲကြတော့မတဲ့ဖြစ်သွားပြီးအချိန်ကြီးကတော့စုပ်လေစုစားလေယူမဲ့အချိန်ကြီးပါမင်းတို့သဘောပါပဲကွယ်ကျေးဇူးတင်ပါတယ်ဒေါ်လေးရေဒေါ်လေးကိုကျွန်တော်ကျေးဇူးဆက်မှာပါအရှင်းကြီးပါအေးငွေမက်လို့ရှူတယ်ဆိုတာအသိသာကြီးပါလူเจ้าနဲ့ပေါင်းရအောင်အယူမှမဟုတ်တာရုံးရဲ့ခြေလန်းတွေဟာတုံငနယ်ဖြစ်သွားပြီးတော့ဒီနေ့ဟာဆိုတော့မင်္ဂလာဆောင်နေနေမင်္ဂလာဆောင်နေဆိုပေမဲ့အကြီးအကျယ်တော့လည်းမဟုတ်ပါဘူးရုံးမက်ကဆွေမျိုးတွေမပါဘဲသူ့ရဲ့ဆွေမျိုးအရင်းချာလောင်းနေအခုသူ့စီမျိုးတွေကစောင်းမြောင်ပြောတာကြားလိုက်တော့ယုံအတော်လေးကိုရှက်သွားပါတယ်မမမီတို့ကလေလူเจ้าကအိမ်မက်ပေးတယ်ဆိုတိုင်းလိုက်လုတော့တာပဲနည်းနည်းမှမစင်စားဘူးဟိုကရုပ်ကလေးဘန်းပြပြီးချူစီထဲတော့မှာဟုတ်ပါအေးစေးရဲလေရိုးရိုးတတလောက်ကန်စားတော့ပါလားအခုတော့လူเจ้าကမှအပိုင်ကင်ပြီးတက်ချိုင်တာလူเจ้าပဲအပိုင်ကင်လို့ရမှာပေါ့အကိုကြီးမင်းထက်တော်အနာကက်လို့မှမရတာအဲ့ဒီလိုနဲ့ယုံလေကြိတ်ပြီးတော့ငိုနေမိစဲမှာတော့ဟုံးကနေဆိုတဲ့အတန်တစ်ခုကိုကြားလိုက်ရပြီအမလီလုံးကြပါအောင်ဟေ့ဘာဖြစ်နေကြလဲစူညံနေရပဲမမမီရေကျမတို့စကားပြောနေကြတော့အေးအေးကိုတယောက်ယောက်ကစောက်တွန်းလိုက်တယ်လို့နေရနဲ့ခေါင်းနဲ့စောက်မိတော့တာပဲကျမကလေတယောက်ယောက်ကပါးကိုဖျက်ရိုက်လိုက်တယ်လို့ပဲခုထီထူပူနေသေးတယ်ကျမညိုတဲ့ကြီးကိုလေဘသူရှိုက်သွားလဲမသိဘူးအတော်နာနေတယ်စပွဲဝိုင်းမှာထိုင်နေတဲ့လူတွေအားလုံးကရုံးကိုဝိုင်းပြီးတော့မလိုလားသလိုစိုက်ကြည့်နေပြီးဆွေမျိုးတွေရဲ့အလင်းမှာမျက်နှာငငယ်နဲ့ခေါင်းငုံနေမိပါတယ်။ဒေါ်မီမီကျော်ကအဖြစ်အပျက်ကိုရိပ်စားမိတာကြောင့်ငါတခုပြောမယ်။ညီတို့ဒီအိမ်မှာအနေထိုင်အပြောဆိုစင်ကျင်ကြားအိတ်စီးလုံးဝါလုံးမပြောနဲ့။ငါသားအငယ်မကြိုက်တာမပြောမိကြစေနဲ့။သူများမင်္ဂလာရှိတဲ့နေ့မှာညီတို့ကမင်္ဂလာရှိတဲ့စကားပြောမှာပေါ့။ဧည့်သည်ကအင်ရှင်ကိုစော်ကားတယ်လို့မလုပ်ကြပါနဲ့လာရှုံရှုံဟာဒေါ်မီမီကျော်ဆွဲခေါ်ရကိုလိုက်ပါသွားပြီးအမေကတော့ရှုံကိုမလန်မကန်ကအတိတ်ပဲအပြည့်ပါတဲ့မျက်လုံးတွေနဲ့စိုက်ကြည့်လို့နေပါတယ်ဒေါ်တော်ရဲ့အတန်းဟာကိုအမျက်နိုးဆုံးအရာတစ်ခုကိုစွန့်လို့ပေးဆက်ရတော့မယ်နှစ်မျိုးကြည်ကွေးနေတဲ့အရေးရောင်တွေအထင်သာပေါ်လွင်လို့လည်းနေပါတယ်သမီးများစင်းယုံသမီးနဲ့သားငယ်လေးဟာခုချိန်ကစပြီးအချင်းလေမယားတွေဖြစ်ကြပြီဆိုတော့တားငင်ကိုတတော်ဆိုင်သာဆိုင်မိမဲ့မပိုင်တော့ဘူးသူ့ရဲ့ရုပ်ခန္ဓာကိုလည်းတတော်ပေးပါတယ်ဒီနေ့ကစပြီးတားငင်ရဲ့ဝီယာဝတ်စတွေကိုလည်းသမီးကမယားဝတ်တွေကခြေပြုံအောင်ဆောင်ရွက်ပေးပါတတော်လှုပ်ပေးကြိုင်မိတာတွေကိုသမီးအနီးကမြင်မှုခဲ့တာပဲထမင်းကျွေးတာအဝတ်အစားလေးတာအားလုံးသမီးပါတာပဲလှုပ်တော့ဟုတ်ပြီလားတတော်အသားလေးကိုတတော်ကကလေးလိုပဲမြင်နေသေးတာခုတော့သူကအိမ်တော်တဲ့ယောက်ျားရစ်မာကြီးတောင်ဖြစ်ပြီသွားပါလာချော့မနေပါနဲ့မိမရပြီဆိုတော့မအီကိုမိတ်နေပြီမို့လားမအီကိုလာနှဲနေရလေဟမ်တိတ်ချွေးတက်တဲ့ကောင်လေးသွားလာနှဲမနေနေတော့
Kau mai mak gua tuan nanti. Heh. Xiao Ye nyabai mai mak, malu macam si ni deh. Lu jauh lego cipiro. Jauh si deh, wen lah kebi. Tapi lu jauh kena gua. Xiao gua bahama malu nai men tiba aje ne. Mei cao ne bi. Macam iya, pasal bau keliru dah. Bayang na pare yau jauh lega. Jia suni bai. Nasu malo, kene mama ngodo time. Lu jauh lego cokain tapi. Ikan tu lu mama. Pega wenlah memandi de, migo lomui bela kebal. Xiao, cakap ni bila? Xiao, kau ye lujau ponan leu, cakap ni dona he? Xiao, tapi ni ni lo, seni lah macam mana? Kau aga, akhir ni macam Xiao dia mau. Xiao, kau seni dona he? Tua pun lensa mila lo, Xiao ha biar macam ni be, kau ni biar lagi bal. Ke, Xiao seni macam ni macam no? Maudi jadual ini, Xiao Ye mian ayuh ni ma, senyur ni mian wen ni ko mian ayuh ni bi, tapi ini ni, tu mian ane Xiao Ha, bomo ni ke labi lo, Xiao ni pu bi ma, ni ke ni pihdua ke wa, bi lo, tegolo ni ane, ni ke ni pihdua bi, senyur ni ko, ni dah sua pada demi ni de, tu le cang ni ha, nunya long la wa, Xiao ni yau, tengah ini de, lumiao tua de lo, si ni ma telal le elo. ข้างซ้ายจะดูเป็นหนีไปชงหม้อแป้งสว่างจางเงี้ยเนี่ยเพียงยี่สว่างเนี่ยลุงนี่ก็เพื่อนเลยเด็กเข้ามาหรอหน้าแบบเป็นมาลูกเจ้าลีเบ้ดูยาวไปเอ็มเอ็กบาร์เรก้าตรีเวนโนลาเร่เชม่าตัวมันสีดำเอาคุณอาการหรอลูกเจ้าลีโก้เลยเจ้าสีดูมันสีดำเอาทุกคนหรอเอ็มเอ็กเดียวเด็กจางเงี้ยราจาวที่มาลานี่เซบีเอ็มเอ็กก็เลยอันนี้ยังไม่ได้ดูจาว Engkau sahur itu, kau biar lupa je mai. Amigo dorong ni dah, mibo sah tu wenzi kebime, tu ye wia wisari guro. Amigo dorong yo, bahama malu si be, siunggu rai na luke mai. Tapi, mangmu terdet, nuanu uju rom la. Amigo lasan itu thalai me, nene me, tapi pada laju wa me, toca ometa nama piu ma, piu ma sulu. Tanpa eh, ngah terdet si jo thalai wa. Mahabu amat senyap ye, tu orang zaman mu tu korai lupa je ni lah, cini lah, cinta ni lah. Xiao Ye jauh kau mana, amiru aro, kulo makobe, muda dah lupa kobe yo, Xiao Ye nampi ye bau. Tapi ye, tau tak mesti sah kobau, kau muda dah, tak mesti sah. Tak mesti sah ni tu mah dia yoga, kado dulu, hingga bu Xiao Ye, lagu langsir dulu, hingga tau tu mah, ngeri ko bod dulu ni. Majakana cuni yabi pada hajau, siang puga siulurau niwawi. Tekadili timemegane ma tiaw yoga tebi ledlo henui gale muri jabari. Ami, timemegane henui tebi thalala, henui mnyalai dah. Matheyabau ini coba dah sani raba. Ami cimniwane terdole matheyabau, timemyo dali tebi thalabe pimabo, mizibala. Ari lono yoha tepi pini lujau liye kena gogo seni labi, maya dia li kaino pauna liye muzai niang lube dulu, awe sagole tni tony lebi labai. Lemia jemi me lujau ligo awe sa lebi jeno, yoha mina pulo seni mibai. Nyaso eno tu piamala macin, egane ma tengsambi, mimi ne adogale lepado sanye ne sambi bai. Tapi nyaso eno. Shao Zha Gu Ji Pi Sien Ma Ni Ni. Do Zha, Tu Gu Du Lu Biu Bian Lu Bi Shou Chou Niu Me. Do Zho A Li, Gu Mu Ta Ka Alu Lu Miu Ma Ho Bao No. Nya Sa Di Ma Lo, Lu Ji Rui A Ma Ha Nai Na Jao, Su Pa Bo Ma, Do Nong Le E Biu Lu Dwa Ba Li. A Gu Ji Min Te Da, Tu Ka Ne Ka Tra La Bi, Xiong Gu Dui De Ka Ma Lo. Hmm, Nya Sen Yo, A Gu Che Ni Ho Gong Bian Ma La Di U La. Ho Ke, A Gu Wa Ma E Di U La. Ho De. Lajau sih mabidi lo, cunone pibile, mai ya deh uli. Mina dolio, tua biro, ikhaya lai doli. Nasin yang le, tua ilai do. Cunone sielo ini, sauni lai me. Sare gu, show me ikhaya deh bau. Hutu ale pakau ni lo ba, show me saun lai pam me. Cunone aroli, tiga saun yang le huiga, cudua bi ibya. Cunone mai uli, nasin yang a sekhay ni ala. Cile teu no, lu jau mau ini cini lamati ibya. Taji apa hari show pion ni ale? Jom awak dekat ini bawa me, mana panik kau?
Toto ga no la ro, neso ne piane, jadam yago, minte tago, henny wari. Atanu jalu no la ra, bang a cootin di piam yal devula. Shon eighteen toi tiro, Toto de apio dalu a yi wanibi, the less out be me. Shabare Toto, shon eighteen de bau, yasi downy bari. Tikalito pio mavi, ingalu a yi pieti. Pito pito, pioni zema, pity then jara jow. Toto ha. Piduavido, the garpun idea, Camaro, a Pima, Ludiama, Mashibime, Tedi Nello, Amwaita Muga, a Nego, Dovelo, Lavari. Tange, eh, now Jalita, now Nisa Sopiala Gue. Muyenani Aro, Joye, Shigani, Shonuye, Ekanego, Wayalo, Dovari. Yong? Legi Lido, Lujolie, Pesabo Liga, Shonidalo, Tayabi, Shon Saji Nizema. Ebio Nidlo, Baitare, Lujo Lie, Miaconia, De Pierpie, Lola Bido, Buganide, Lechonigale, De Yua Yone, Lola Bari. Go, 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 Jon, same cow to Bau, Shon Matabane, Shon Taute, Shon, a shin yope piaba, Shon Taluba. Go, go, Palu, say go, Dari, Yosemao. Go, Piana, now Jalu. Oh, go, ye, lo, Kisari, John, Shon Ule, a denizon, Shimia Billy. Guru Dawiniga, Shungo Pubiale, Shunalima Mahobali. Go pa agudu mama lobau. Guruha tadane niarali. Guma aguduri, shime soe. Go tadamasigi, Shune quialime. Go the damp alone niam lesura. Padu guma, biogemishi wujone. The gelo, go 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 meyo musue. The kube shide. Shun kunago lemula. Shun kodame. Guru winye logago. Shun lemula. ฮึกูชงจีบาเรกูมินถ่าตาเนตอทอรัวนอลุชงไสเถตะมิ้วผิดตัวราวะอกูยะจ่องโนนาบ่อืมตะกาลอไสยงไล่พี่รอเปตนาชาเบ้ล่ะเมกวาเกชงเลไอ้ตอนเนาะมะแน่จามาสกาเปียวดาบ่ญาแม่ไตมาชงกาโรบะลောက်เปจ่องยงเมเมชงเยลินยอกจาผิดตาจองชิโกกระโดบีมาไอ้ยาวินเก้บาเรลีมาไล่เดชงลีกูวาโรลี တနည်းတည်းတနည်းရှုံးကိုပို့ပြီးတော့ချစ်လာပြီကွာရှုံးလဲဒီလိုပါပဲကိုကိုရှုံမမြင်ရပါမိမယ်ရှုံးအနာမှာကိုရှိမဲ့တည်နေတာနဲ့ရှုံးဘဝပြည့်စုံနေပါပြီရှုံးလဲကိုကိုသိချစ်တယ်တည်လားဟိုလေရှုံးတိတ်ပြီးချစ်လုံးလို့တစုတို့လုတ်ခဲ့ပြီမေကိုရဲ့အချစ်တွေဟာရှုံးဘဝကိုနှင်မိုးစေသလိုဖြစ်နေသလားလို့လေကိုတွေးမိတယ်ကွာရှုံးရဲ့အိမ်တော်မှာဘယ်မှာလဲလို့မေရှုံးအဖေကခတ်မှာပဲနော် ကျုံရဲ့လင်းယောက်ကြားကလူကြောက်နေမှသိရင်အတိပ္ပယ်မရှိတဲ့အလို့ကြီးကိုလှုပ်တယ်လို့လူတွေကဲ့ရဲ့မှာပဲကိုရဲ့ဆွေမျိုးတွေကိုယ်တိုင်ကလည်းကဲ့ရဲ့တယ်မို့လားအဲ့ဒီတန်ကိုကြာရှည်ခဏရေရှိပါမလားဟင်ကိုချစ်တဲ့အချစ်ကရုံးအရာရာကိုခဏရေရှိစေပါတယ်ကိုချစ်တဲ့အရာရာကိုရုံးရင်ဆိုင်ရဲပါတယ်ကိုဘာလို့ရုံးကိုချစ်ရတာလဲကိုရုံးဝိညာဉ်လောကမှာရုံးထက်ချောတာတွေချမ်းသာတာတွေတပု
Tuduru loga tadi, cide cide si, macam ni bu. Alungu semua orang itu eh, kena yang ni. Xiongu mimi ni cumi dia, bawa hanga siapa balu eh. Ini ajaong kuha bawa jemput dua eh, bawa macam yang ni. Guru ga bawa hanga di jangan ni, terasa jauh mahu gua. Tapi me, Xiongu ku kumi bani gua. Xiongu ada leh ni dia, jauh ye leh si dia. Tui ni tane tisau tane lu. Tiada kau jauh, siapa ahli mana mesti ia bahu. Siapa yang cedera itu dua biji, letak bah. Kau kembali bah, no? Ari lo pelai do, siapa nego dua lo, mana ye jami bah? Beroma macam je ne, siapa tu lo dua, bawa tersejo pelai ga, macam ke ma pola ke bah? Era garo, mian ni ma yang pide, to ini mian lo mida su jola bi, tu lo dami ha. Atau niya kedua kebari. Tapi mianu mida suha niya lara jauh, shono ema tejemi, shone mika, erima lani raja, cengere teing ligule, anga tinha keraba. Ma emianu di mawe tebo, akan lu dua siapa? Shon swimyuri ha, cemaru swimyuri bawe. Shonga ro, atau emianu ko, tu ye jauh ni mesti zijime, toro garo shonye swimyuri pita jauh, aku mesti le. Nau do tima wesure tawone, pumeh lilin,
ပြောပြလေးတလားမသိပါဘူးကျေးဇူးတင်ပါတယ်မမကြီးကျမတို့ကကျေးဇူးမမေ့တတ်ပါဘူးအခုလာလာလေအလုပ်ကိစ္စလေးရှိလို့ပါတိတ်မကြပါဘူးမမလေကျမတို့ဘိုးကလေးကိုလိုက်လဲအောင်မော့ကျမတို့စီမှာပင်လယ်နဲ့နေတော့ပင်လယ်စာတွေစိတ်တိတ်ချူတာလက်လဲလက်တယ်လာလေကျမရဲ့မအေးမြရဲ့ကျမမအင်အားခွာလို့ကိုမရပါဘူးဒါတော့အခုတားငယ်လေးတောင်းကိုရှုံးကရှူပင်းလို့တားငယ်လေးကကလေးတရားလို့ပြုစုရအောင် ตุ้มมาเลยกูเรียนยังไม่มีเรื่องเล่าดูอยากเฉยเลยยาเสียงยองอ่ะตู้ตัวโตตาวทูปี้อะไรมาเปล่าตัดที่ช่วยมาพิจารณาลูกมานาจีตัวบินเนี่ยดูเลยมานาจีเสียงจะไม่ใช่มาเอามาแต่ละพี่เอชงว่านกูกระเด็นก็ดีลูกเวนี่ตัดตาไปตู้เลยกูพิจารณาเปล่าลูกชายเราไม่เข้าไปตู้พิจารณาไม่ยังอะไรชงน้องอเมียดเสียงยังนี่อะไรไม่เข้าไปตุ้มยารีเปล่าลูกเจ้าสู้ลูกเจ้ากูจะฆ่ามันมันมีบุลุจีจันไล่ตาอะไรขนาดกูว่ารู้ ลูไรมีอะไรขนาดกูบอกแต่แกยกสิการอ่ะลุงมาหอบเอาตู้พิจารณาตัวมันมีไหนนะนี่มันจะพูดอะไรพาลูเจ้าอย่ามาเลยกูจะลุยอยู่ท่าเรียกเจ้าไปเจ้าเสียละตัวนี้ยาวเยี่ยผู้สาเลยเต้ยเซนเจเลยตัวเดียกูเดียวยึดตาเซนเนี่ยชิดใจสุระจะมาอยู่เนี่ยเชื่อเนี่ยมาจะชอบเมงคลีตาสุจะมาตาเนี่ยตะโบดูเจมาดูมาชงว่าเราเต้ยอยู่ท่าผิวเซนเนี่ยสุระจะมาอันนี้แกติลุตัวเราก็รอ ชงไม่กันเลยก้าวไปพิชิตปีนี้ได้จังเจ้าตัวยามีถ้าเราเอาอีเมลรู้ก็เรามีโชคจิ้มเองยาเสียงอย่างนี้ยี่ยวจ้าตั้งเงินจีนหรือไงลูกเจ้าตัวเราหนีมาด้วยสาบิไลเสมาถ้ามาเอาตั้งซาเอาลังก์ซามาสีใส่ใจเอากูจีนเดียวก้าวเนี่ยจังเหนียวเบียวตัวลูกเบียวนี่เป็นไหมตั้งเงินเราตัวลูกเจ้าส่วนเช่นนั้นจีนเราต้องเช่าจิ้มเองชงเสียงมีบิดาบ่เอ้าจังเอาตัวอีเมลรู้ดี เมียเมียเปียมาสิรู้ด่าชงสุดดาวนี่ไม่ไหวเอ็งเงี้ยนี่กูเว้ยมีรอไม่ยอมมาเลยเล่าหนี้เลยแต่พี่กูตุยด่าจังสิเดี๋ยวมาทิ้งเงี้ยพี่ตัวพี่ตัวเลี้ยมีอาแค่เงี้ยกูรอตัวเว้ยเสียปากกี้สามามาชีว่าพ่อมาไม่เข้าป่าวชงนู้นแค่เส้นเป็นรูปะไม่รู้ป่าวยังเส้นไม่ได้ปะยาเสียงอะไรแต่เส้นสั่งไรจ้ะมามาชงอเมียตาเลี้ยวมามีบุรุษจีจันรูปะจีจีชงอุปยอบาละ พับที่เราคุยมันจะเอาไปวิ่งอะไรทว่าตัวก็ไม่เมตตุตาเนี่ยพัฒนาอย่างช้าๆไม่เข้าฟูอเมริกาจะดูยังไงก็ตัวโตเมื่อเราแก่หนีมาละที่เราต้องจีเจนี่เลยคู่เว็บยันทว่าไปเมตุเจ้าสุนัขก็ไม่มีบุญเลยเว้นจีมีรับวะแต่พี่ก็ตัวเองสิ่งเล็กๆก็แค่เดินเลยลูกแค่เด็กคนนี้ชีสเอาทว่าไปสิ่งจีเล็กๆเข้ามาแล้วชีอาเลียเปิดตาไม่ได้หรอมาแต่เป็นช้ามีไปแต่ก็ อะคุมาชงนูรีเสบูยาลาพิบีโรเอรินยาก้ามูดาเซนเซนเลนวาเคบีเมตูพิมาลาเคบาวแต่ก้าเข้าดันเลยไม่จ้าเอเนชิเอ็นติดาเซเรติดียันเนเลยไม่ยากเคบาวชงอารอตู้ก็เอาไว้ซาเลบีโบพิไลโดอพิเมงโอติจ้าติเกบีตู้เย่ตาวรีฮาเอซาโลนีวาเรตู้ตาวรีก้าเปรุงามาเอมินีบาวแต่ชิลูดิอาโลนุยเนบีชงเย่เขาเนมาทิ้งเนปิดตัวไป ตัวดาวิโกติชากันยี่ไรโดเอเชนงานเนี่ยลงวันเนี่ยมาดูเอเชงามาจอบีเมจิเลบีลุยเอตาโกไกมีเมติดาสีบารีอะคุโรติดาโกไกมีดโลเอเซมาจอรุเลนีบารีตัวโตลาวาวที่อเมียลาวาวบาปิจาเลบาปิเลมยาเซยุเย่เปียวเซมาวตัวโตเชนไทยไรดะโฮมาไก่จีจาวาวเอร่ากูมูทำมาเข้าไปติดตาจาวีอเมลี อเมลีตาลีโรจูเนบาวีลูกจ้าบ่อมาเซียงใหญ่ปลุกลูกจ้าเลยยาเซียงจ้าตาเงี่ยมามาเข้าไปแต่ตาจ้าจีเบตาลีโรไปดูโคตัวอะไรชาบีจ้าบ่ถ้าอัดจูจีเบตีจ้าเหรอมามาไม่เอ๋แต่มีเปลี่ยวอะไรไม่ชงมาเนี่ยตีชาจีเสมาโอ้ตีจ้าบารีอมาเซียงใหญ่จะมาเมื่อไงเนี่ยตาเบจะมาตีเราบ่ตาลูกจ้าสูบีเมตุอัดตาโอ้ไกลเลยแต่ชีลูกที่เอาไว้อัดตาโอ้ที่ยาตัวเวคันซายาละ คู่หากะตาปงเสียอัดจุลท้ายเตะตาจ้องจีบะเตะยาวๆเลยตัวละเตะจ้าบารีย่าเสียงดีแค่ไหนประตูเว้นตัวเลยเส้นซาเส้นหูจะเนี่ยหูไม่เนี่ยตาเราพี่เว้นเนี่ยตัวโตช่วงนั้นมันใจผู้ลุเปลี่ยนลุไล่ลุช่วงใส่สู้ตัวดีเปลี่ยนน้องดังมันเสียตัวเจ้าเตะจ้าบารีดีแค่ไหนมาจุยลุตัวสลิมไปจีลุยท้ายสลิมไปเอ็ดเท่ตัวละพี่มาบ่ตัวเบลเล่ละพี่มาบ่เตะจ้าบารีจะมาจ้องไปมาเลยมามามีเอ๋
Turu mesu tamen cuma tibari. Asa kerja, di mata ibu lemak kami kau na. Kuro, jauh sama temnya men tiarore. Ama semnya ini, kucing mata ribiom ni bani ro. Turu na lepo webnya. Senja bawang tu doye, turu dige kau tuaran meni, turu bi tuaran leisa ka. Ama pi nai bamba. Tamam kau le, siono malai nai ni tercada ni awu, turu bi bi bo. Hei, tasu, lensa piau bi bo. Macam tu, tali ro apa macam ni mu? Tali patoi, tado suya lagi me. Tadi ni tu apa itu songsan kaya me? Kau ni kau hanya le, siapa tamari ni time me saya lagi me? Hei ya, mampir ni ludiya gu tu ya jinoh, tu gu duga kengang pime lume. Muda dia ti lagi me, terapi sura mudmi, cuma zane pelak kerajaan. Tu ye aswan tadi dia, mimi jasin lole niwai. Siapa sura lu ludumya gu? Lese ngongkhen piyaro me ane athaba. Me tima we ni ya me. Be ma toalu me yaro wu. Padu gu ma le ime bhi sadwe lu me yaro wu. Me we ni ngu ngā chok thare bhi. Siya ka mwe ni re ashi te miu ne tu gu papiyan lai bhi tu moche lu toawa re. Tu ye ame ne ime ne sadwe bu choza bhi me lungwa me yaro bau. Lomyai ni re sinne lo ngu piyan le chilin la ang Atoligo suzi lo suya wale. Dilo ne tipi ipi ne sinne longha tiji labi jasen toare tamari aari piante lage bime amiru ne sedwe lo maya bime pra loka dhari nero sedwe lo shage wale. Kunyi sanchao kebure tumwe taare pra loka dha tiyoha tushi ya go chechen jau la ke wale. Diniya gane amyanzo lumya po akunyi pibo pyo lai bi Tuwa le tamari aari piyan le tila aang choza lai ya ra pe meani baabi. Trabi ye pe pshidu udaare ngaa. Me ngaro e ngo siwa ta aang lobi. A piyan leen jesu piyo ya me. Ngaro siwa ta yin. Me ngo loje na akong pshizi bi me. Ngaro dwe ma lo bi yin o. Me ngo bhaa saama mo chivu angay tha me. Nga biyo ra mata no. Diyao dega tugo pauna le ma lo bi. Awe sa le ma le pi bi ne. Nagurega niya ke ni si si piyare jare maro ayyanna ni chong le sinye ne mi baare. Ke, jikong asala jwi cha thang. Sa no siya mo tre, siya chai chano miu maru ngwe kong ji cha khe mi lopi cha ra. Miu dmi ye piyo bong ha, tu go miyao tu lulu, khane tu lulu piyane biro, tu dwe la cha pide sa siya rui go, tache ji mi lai yin, isa ni ne pakehane ka piyo di te kao ngu tu dwi lai baare. Atau mian cailan itu ha, atau lego shunawi, pendiga le na asari neba. Mian sahi ko, sabi yang ganai lagi, tini cewai ngu tuame. Mian mian naya mian lobi naya, mian dua lusur tu kene lobi me. Hi, showmi suno mian lego lencupi me gua. Udah naya, wine go showde kamaro, tayi ego legane atau bulu. Agoi, pior hari taino, ready no? Puasa ini surega, muda itu tanya bi, dini ma belu pide mudi, sahaja shungai dah, dekai ku tawa lewa. Ngui mui yang ngui nelay sura segarain, online biro, odamya alo le akui neba. Udah dengiao, nini umbo gua sobi, si deka cimanglo imian jodane, muda itu doa rezi suatu lebar. Udah dengiao, naugani sano kelaya bi, ligari deshau. Lingjalu dua mana? Kau ni macam yang tadi cawe me, udah ni ye bebel lah, atuin jodoh kebawi. Ke, siapa mau cai? Siapa tu? Cuma ni ya tangan kengkang mumu, pui ya ya biasa cumi ni no. Siapa kali? Cuma aku dah lepian si oma bo. Cuma lecema ngui pian ni mi siapa? Cuma anda meli pali pia bang. Titi tetaro pia no siapa? Doja, cuma luar kengkang mima pi. Amu tu mih ha? Tututu pyo ni ra jau, na cha bhen ka la bhi, pyo ro bhen kong ngong mo mo phubhe cha ya re, pandi ka naari ne ba. Mote le, pandi ko myodubi ye shi, pye cha le ba re. Amali siya ye, shima shima, arilu shima, imya ru ka chai ta. Pandi su ro ngā chao po. Dine ro achi ji u to lai ome, pao lu ka ro siya u tammi ne gu pesa lai ome. Myodubi ji ka, Pau-pansi pyo-yene pasan ee swega pye-dwa-bhi. Tu-ga-ro, lo-ba-ye ta-gao-ne-go-ji-lo,
เดี๋ยวจ้าเจนี่ไปมีเรื่องท่านใดอย่างนี้สาวเนี่ยเข้ามาไม่รู้ทำไมก็ช่วยช่วยเช่าเนี่ยเอ็มยังชอบลาบีรอลูเจ้าสุอาจูมาปีลูเจ้าสุเขาตีปัดดินเนี่ยปั้นตีลูปยาบีรอเฮ้จีสันคุณทวดตัวเราต้องยาชอบเด็ดพามามาใส่มือง่ามาเราจะบอกเธอออนไลน์ยาละก้องมาบีก้องมาบีอาตัวมาจ่ายลูเจ้าสุเนี่ยเอ็มมาไม่ทาร์เราเล็บยังไหมเล็บยังไหม ไม่มาจีก้าแต่แกลืมยี่ปุ่นแล้วนั่นเลยเข้ามาลูเจ้าเลี้ยนเอาไปก็ทุเลาเลยไปลูจีจะเข้าเนาะเจ้าเลี้ยนจะเอ็มก็ทุเอพี่มาหรอเมียวเนี่ยกูชี้โจจ้าตัวเขี้ยวเลยไม่มาจีก้ากูอยู่กับยานี่เมียวเนี่ยกูจ้าตัวบีหมดคู่เนี่ยเป็นเสจิมีบีรอในการเดินไหวมาสูบเย็ดตัวเขี้ยวเลยตัวเอชีมาเสียงตรงชีลาเลยตัวเอพี่มีนาทาเต็งเงาเมียเลยเข้ามาอ่ะตัวเลี้ยกูเสียงตัวบีรอ โม่เถอะจะมาทำไมใส่เพื่อนทาระเชียงอ่ะเฮียยังกังเนี่ยอะคุณจะช้าใส่หนุ่ยอภัยใส่โปลาร์เราช่างมึงกังหนูเอร่าช่างกังใส่ลูกเจ้าลูกเบี้ยซะมาทีมโยตมีการอ่ะอภัยอยู่สักคำพี่เอาไปไหมตู้พี่เอาได้ลีเดงอ่ะอะตัวลีกูอัตเตอร์ซีเซนโอมาเลยแต่ละพี่ใส่งูทัดด้วยคำมาโรตู้มีท่าเนี่ยเป็นลูกฮะน้องกันเนี่ยแกบีโร่ใส่ด้วยมาเลยอะมโยตมีเปล่าเงี้ยเลยเปล่าต้นอาจีเจโร่พี่เมย์สูบีจูดีแค่แม่บีด้าว ที่นี่ได้แต่พี่ใส่ในมีดอกเป็นอะไรเชี่ยมาหรอตอนนี้โมเนบ่แต่เสมาจูมันไปลูเจ้าสุที่นี่ใส่มาลงไว้ช่างมึงกองพี่ไล่เด็บเจ้าตนากาเลยส่งนี่นาไปเฮียโอเรเลยมั่งใจทำไมจะเด็กกองมาเลยอะไรล่าสานในลูเสมาลงไหนนอบุ้งเนี่ยทัดตัวไปแกนี่เลยกลัวดิเนี่ยทำไมจะไม่เล่าจ้ามันน่ากาใส่งูช่างกองลูกไปมาเปียกกันมาจะมีงูเล่าจ้าด้วยจ้าตีเราบ่ลูเจ้าสุไม่เอาไม่ชอบยังไง อันนี้ดูมีฮะมีเจ้าอยู่ลาบีโร่ตัวน้ากูชอบลาบีตัวมาไก่นาเร่มีเจ้าก็ลูลูเป้าเกย์บีโร่แต่ละพี่เล็กกูมีสวยลูตัวว่าเลยเอาไปเลยมีลูกจ้าบ่าวเล็กกูมีหลังเนี่ยบีตัวอยู่ตัวเนี่ยเอ็นเนี่ยมาเป็นพี่เนี่ยบีลีบินนั่นลูชีบีโร่มีเจ้าก็เลยปูวีจีลาว่าเลยตัวมาไก่มีอาเป็นสีรีกูเลยมีก็สวยตัววีน้องสมาร์โร่เอ็นนี่น่าจะหนุ่ยลาโล มีเงินตั้งไปมามีเงินตัวเขี้ยวเลยน้องสมาร์โร่เอ็นนี่น่าจะหนุ่ยชอบลาบีไว้มีเงินมีรอมามีอ่ะเงินตัวเขี้ยวเลยตามีท่าว่าต้องยอมรู้ยันน่ามาเก่าไหมตัวเนี่ยเป็นแต่พี่รอเนี่ยเงี้ยแต่พอปวดท้าบุญอ่ะเช้าวันเลยยันตะกองชิมาร์โร่แต่เองน่ารู้ที่สิ่งนี้ได้จริงมีกูลงนี่ฮะลงยี่เนี่ยวิญญาณลาบีตาว่าต้องยอมตาเลยจังเอ็มเป็นแต่ลูนี่วันเลย มีกูรู้เย่จ่าเรียมาโร่ยันน่าปูแมงโง่อติจามมีเงียบไปไหมอสเวียผิวจีเนี่ยช่างก้อนนี่ดามีเงียบไปมีลงอ่ะนี่เย่นี่เดียช่างจ่าอสเวียผิวจีเดียช่างต้องนี่ไปจะพี่พี่เนี่ยชาวลงปูลาบีปลุกจีจะกังโง่จังแม่พยาตัวเล็กไปตาบ้าต้องยอมตาชาวลงน่าจะโอรามโอนัยไหมเดี๋ยวเนี่ยเดียวนี่ก็เอาตัววิจัยมีลงมีเสียงอยู่พี่ตัวไปขมยารู้จะโน่พิจารณาสิ จะเล่าส่วนขมยารู้จะโน่ต้องชาลุไม่ยาบุสระแต่พอพ่อเขามีขมยารู้รู้กูจะไปจีเรลุเลยจะโน่กูยี่เปี๊ยลุไม่ยาวขมยารู้เล่าท่าเกลุจะโน่ส่วนตัดดีดุเลยไม่ใช่หรอจะโน่ดีอยู่โคลาเลยก็ทำไมเนี่ยเป็นวิโดโคลาเลยไปลุลุส่วนชีโรมาเลยเปล่าวิโดเอาเลนส์ยานี่เลยสี่ยันลุดีเดเลยขมยารู้จะโน่เสบียวดูข้ามาปีจาวันเลยคุณอาขมยารู้ดูเลยจ้า จันโอน้ามาอเมริกันนี่จันโอจะไปไหมปลาโลกามาจะไปไหมมีอาชีพสิจันโอสบีดูกาไปนี่ขมยารู้ดูกาชาวตัวเลยไหมไม่รู้ว่าเสียเสียพับพับไปจริงเลยพี่พี่บ้าจันโอมีอาชีพอยู่สิพี่ไม่รู้บ้าชงเดียวตัวพี่ตัวเล็กก็เอ็มพี่บอกให้เราจานี่บีที่นี่มันได้ดอกสาวจีเอียกันท่าเช่นนี้กูเสียละไม่ไหวกูเนี่ยชงเนี่ย ที่สาธิยาแม่แกมากะเปลี่ยนทรงมายาสิชงลีนี่หนุ่ยจ้าหนี้เดชเชียงชีก้าหนี้ขอแต่งจ้าเลยได้จ้าเอ้อโอ้ลูตัวบ้านี้คือเราได้เรียนมาเจ้าพี่ตัวบีเจ้าเนี่ยก้าวกูเพื่อนเลยดอกเป็นเวียนเนี่ยมาประตูจะอุดยาวมาไม่ใช่บ่กูแต่มาละกูยุ่งสิเปล่าบีกูกูเป็นมาเลยชงไม่ตัวยาวกูที่มาว่าอย่างเงี้ยเชียงชีก้าเอาของบีก้า
กูตุ้ยเลยไปกูกูเอ๋ชงลีกูเนี่ยเปลี่ยนมาตุ้ยยาเราบุเทนี่ละชงโน้ตสามแม่ลูกเปลี่ยนสองยาเราไปเนาะกูเนี่ยชงไปร้องมาไม่ค่อยรู้เนาะชงเว้นแต่ไรจากกูเอ๋กูเอ๋รู้จักขนาดกูเลยชงไปร้องมาไม่เจ้าตัวเบากูเอ๋ชงจะตัดลงเปลี่ยนเนื้อหนูเนี่ยจะน่าชิวยาบ้าไหมกูไปเอาตัวอะไรกูหัวลุยออกมาเลยคู่ตัวจะรำเข้าละกูพาลูกเอ็งไปมาปีอะไรชงโน้ตกูไล่ชายยาหนีมิวส่งไหม ทอดอกขมยาเลยนี่ไรงูนี่ชาระกูเป็นลูกมาเสด็จลูกมาอยากรู้บ้างช่วยตัวเอาเรื่องนี้ด้วยเนี่ยกูเสียนทาราเลยกูส่วนนี้เนี่ยจะกูมีไอ้ราจาวชงโน้กูเสด็จลูกมาอยากละตั้งเงี้ยเลยตั้งเงี้ยเลยเปลี่ยนยาลาบีละอเมริกูสามนักการโน้สโตร่าจีเซ่ตั้งเงี้ยเปลี่ยนยาลาบีสระไม่เมตีเลยช่วงฮะทอดอกเปลี่ยนตัวลาเร่เข้ามาโร่ทอดอกเลทเทเทบีลาบีเมียยืดด้วยเนี่ย อสมเปียนเนื้อใช้ลูกนี่วะเลยมาตีกองมาเปียกกองตั้งเงี้ยงาตั้งเงี้ยกูตาที่จะเตะเปียมาด้วยยาโรยอเมติมาอเมชินโจยาเลยไหมแกงกองทั้งมาลูตั้งเงี้ยงาตาลีทุกครั้งมีอะไรตีละตั้งลีอุตรุใครซาจาตีละอสามามันแมนซายาเหรอตั้งเงี้ยอเมอุปยบยาเสมาเอราวีมาเปียวานี่เราไม่มีตอนน้องสงชีมามีรู้ด้วยจริงลูกเจ้าเปียนละ พี่บีนี่กูเลยด้วยจริงเลยตั้งเงี้ยพารีพี่นี่อะไรตั้งเงี้ยมันมีน้ำเลยรู้พลูน้องสงเฉยเลยมันไม่อุปยศเสมาไม่มีเชียนไทยเลยด่าตาเย็นลูกอสวนี่ไม่ใช่เราไม่มีตาอุตุรูปูนี่อ๋อเสียนไทยทุกคราวเลยปีจ่ายตาเลยตุรูต้องมีอะไรไหมถ้าจะตามมาอากูตุรีปวาลาบีเอร่าจังตาตัดแต่งไม่สิ่งเปลี่ยนยาเราไหม ตาเปลี่ยนยาเราไหมเฮ้ยแบบเปลี่ยนยาบุมันมีมาค่อยไหนมูตาไม่มีมาค่อยไหนเดี๋ยวบูตาเอ๋มันมีตีรอมาไว้ค่อยไม่อาศัยตาเอ๋ไอ้เรื่องมาเปลี่ยวมาเนี่ยมันมีตาเนาะสั่งมาเตรียมยาสิเนี่ยหลุดหลุดเละเละไปเปลี่ยนไม่อาศัยแต่เนี่ยทุกีมาเชื่อใจส่งโน้ตุยยาเราไปอากูค่อยไปเองตาเราเรียเปลี่ยนส่งออกมาบ่ไอ้เรื่องพิมพ์เนี่ยมันเข้าไปเนี่ยเพราะว่าจริงจุดเดียพิมพ์เนี่ยเปลี่ยนส่งยามันมีสุดดังไปบ้านเนาะ
dua jisu biro kamu kudo lobi ba. Ta iya oga anwate ma, pisiru sihir. Libong bong, debongo lubiro, jane tomongo, pipi ye mimi ye, siung ye kue biro siulai ba. Amali ta ye, mimiru matari meluwau, aku mimiru chana cewa tamya ale. Ngata, ngata li pigi raci ba we, mimi mama bang ta ye, siung le mama bang go, go. Jadi, orang malu, siang panggil ramah bau, siang cilu panggil apa? Tahu, aku kena cawe bau mimi. Alon yang mian yeri, tinggal jawa. Jono mian yeri ni, nombor sepan ni, abang ni ni be, nombor sepi ba. Tu ye mian lom ni ha, pihnya tanya sah, meja tua be, jini si ma be, si ma tega, angwe terlulu terla biro, mimo ni pemi yang jani de, nenue jale ma, tu ye kuga. Mereka tu ni, tu ko tu, langsung liye sini bari. Ko ko ko, tu jauh tua le kelili. Ko ye adu ba, ko jauh tua le kelili. Laro le toka ma pihu, piano le toka pima tua bu. Tangi liye, amya amya, amya. Xiongnu ye mesti si ma, tu ye mejau jauh ni bi ayu sulare, ada yang punya kau nare lujau kuha. Piamoni pitoa kewawi. Sangli te chemaro, piariha amyengo tetoawi, piamoni suwiya maro, yodirantiku pola kewawi. Jilin shintane, nyenyen nare lunge li tiyao. Ari lunge li ma, jigwere nilongtane, machitenge piongtayaare lutezuko, nyenyen swa nouse lo, tapi piyajin, piyokwe lo toawawi. Pritadwe kuna singeyaare salanli gaaro, Sayidu tiwada jida thare, lujao sure salanli be pibare bia. Salabiro le kulumyo sewen zawaya salanli go tinsa bivu shira jau, samyo nasin api chabaon bia. Pridamya alume, sayi chanda jen koi jama jene pizong biro, siwa lalapa miya, tiye ila tode jiwa chabaase bia.